ติยายรณาติยายรณาตังกายรณายรณาโรมยาดุมบาเนสยาดเข็นเจซูเชนพิจดมุโดเอกามหาบันดีดามุโกเสียรพยาจีอิญันโดอายิมันยเวชิโคบุโซผู้มีมันเลยกระโดยาโดบุโซวันดาบนามาสีรณาตดาบิญญาวิริยาโดจาวมิมิโดโลชิอาดาวดาอัตโตมะอุมะติอเมณีโดนิพพานตุลกังทุกขะขะติงกิญญะยาผิดโดนิพพานตุลกัง1500กิเลสตาโดอิชุญาญญยาติญญาผิดโดนิพพานตุลกังมิมิโดอัธุเสผิดโดวิปัตตนาญญันติหลิ่นญันสวาแมญญันตุเจซูปิ่วยွေนิพพานตุญะหมอกปิ่วล้วยนัยติผิดจาสิพระရှင်กุโรเมจีกะตานาถาภิกขเววิหรธามาอานาถาลุฮ้อดอมูบาเดอธิเบกะรออากุเสียวิปัตตนาเตยาเล็กไกทาล้วยตวาจะลาจะณีถั่งจาอากุยาเตยาแมมณีไล่จาบาเนลุโซโลบาเดพระရှင်กุโรเมจีเยเอดิเม่มาดอมูเจอยะเป็นเจซูรရှင်เอกมหาปันติฏฐมุโกเสียรพระญาติก็เลยอเมยทาวระตกาตกมะโตโกตะพวาพวาเนตติปีณีเดมะหุล่ะครับพี่เอดิตติปีเจอไตเปพุ่นญีก็เลยกูซีกูงะมะป้อไล่จาบาเนลุถ่ำมาหนูซอบาเดดิกะนี้ตัมมาทิฏฐิอาจารย์ก็ฮ้อบาเมตัมมาทิฏฐิเนาะตัมมาก็มั่นมั่นกังกังทิฏฐิสระก็มีนาตัมมาทิฏฐิสระมั่นมั่นกังกังมีนาป้อเนาะอีไอ้นี่มั่นมั่นกังกังมีนาโกตัมมาทิฏฐิหลุขอบาเดเนาะไอ้นี่ตัมมาทิฏฐิก็5မျိုးตองชีบาเดตัมมาทิฏฐิก็เป็น2မျိုး5မျိုးชีบาเดบดุริมะแลหลุสวยนัมเบอร์1ก็กัมมัตตกะตาตัมมาทิฏฐิบาเดโตกัมมัตตกะตาตัมมาทิฏฐินัมเบอร์2จ่ารอฌานะตัมมาทิฏฐิบาเดโตฌานะตัมมาทิฏฐินัมเบอร์3จ่ารอวิปัตตนาตัมมาทิฏฐิบาเดโตဟုတ်ပြီနံပါတ်4จ่ารอမကตัมมาทิฏฐิโอ้နံပါတ်5จ่ารอဖလตัมมาทิฏฐิตัมมาทิฏฐิ5မျိုးပေါ့เนาะเปลี่ยนပြောပါဦးမယ်နံပါတ်1ကကမ္မတကတာตัมมาทิฏฐิကမ္မတကတာตัมมาทิฏฐิဆိုပါဦးဟုတ်တယ်ကမ္မတကအဲဒီလိုလာမယ်နော်ပြီးတော့မှတာတလုံးနဲ့เนาะကမ္မတကတာနဲ့ဒီလိုအဖြတ်မှားနေတယ်เนาะမှားတတ်ကြတယ်ကမ္မတကအထီအောင်သွားပြီးမှနောက်ဆုံးကျမှတာတလုံးနဲ့เนาะကမ္မတကတာตัมมาทิฏฐิဆိုပါဦးပြီးတော့နောက်တစ်ခုကဇာနာတ္တမာဒိဋ္ဌိဘယ်လိုနောက်တစ်ခုကဝိပဿနာတ္တမာဒိဋ္ဌိနံပါတ်၄ကမေကာတ္တမာဒိဋ္ဌိနံပါတ်၅ကဖလားတ္တမာဒိဋ္ဌိဘယ်နှမျိုးပါလဲဟုတ်တယ်တ္တမာဒိဋ္ဌိ၅မျိုးမှန်မှန်ကန်ကန်မြင်တဲ့အမြင်၅မျိုးမဟုတ်လားဟုတ်ပြီအဲ့လို၅မျိုးရှိတဲ့အ ਨੇ အဥဆုံးကကမ္မတကတာသမ္မာဒိဋ္ဌိကမ္မတကတာသမ္မာဒိဋ္ဌိမှန်မှန်ကန်ကန်မြင်တာမဟုတ်လားဟုတ်တယ်အကြောင်းအကြောင်းအကျိုးဖြစ်တယ်အကြောင်းအကြောင်းအကျိုးဖြစ်တယ်ဆိုတဲ့ဥစ္စာကံဆိုတဲ့ကံတားလည်းမိမိဥစ္စာရှိတယ်ကံအကြောင်းတရားကြောင့်ဟိုဘက်မှာကံကြောင့်ဖြစ်တဲ့အကျိုးတရားတွေဒီလိုဖြစ်နေတာเนาะအဲ့ဒါယုံကြည်တဲ့ညာအဲ့ဒီညာရှိရမယ်အဲ့ဒီညာဟာကမ္မတကတာညာခေါ်တာပေါ့ကမ္မတကတာညာရှိတဲ့ပုဂ္ဂိုလ်ဟာကမ္မတကတာသမ္မာဒိဋ္ဌိပဲ။အိုးတချို့တွေကတော့လည်းပဲမဟုတ်ပါဘူးသူဘာတာသူဖြစ်ခြင်းလို့ပဲဖြစ်နေတာဆိုတော့သူအကြောင်းတရားမပါဘူးနော်။ဘယ်ဖြစ်ခြင်းလို့ဖြစ်တာပဲဟုတ်လိမ့်မလဲ။အရာခတ်သိမ်းအကြောင်းကြောင့်အကျိုးဖြစ်နေတာ။မိုးရွာတဲ့ဥစ္စာသူဟာသူရွာခြင်းလို့ရွာတယ်။
เบ้โฮเลยเมื่อไหร่ย้อนไหนแล้วจ้องเดียร์ได้ตู้ชีเดมูลาพวกกันมองได้ดีมุดเด็ดดีดีองุ่ยดีดีลูกจ้องเดียร์ได้ชิมาที่มาโมยอาจินสุดจูเดียร์มูลานี่ปูราเล่ไปตู้จ้องเนี่ยตู้ดีลูกมูลาโมอูนาเล่ตู้จ้องเนี่ยตู้ดีลูกมูลาจ้องจ้องจูพี่เอดีตพอเดียร์ดีกูเล่มขำบูส่วนเนาะดีบอกกูหากรรมตะกัดดานยังไม่ชิบูบอกเดี๋ยวดีพี่บาดเนี่ยอยากขัดได้หาก้าวเนี่ยจังเดียร์ลุลุเชียนก้าวเดียร์จูพี่มาก้าวเนี่ยจังเดียร์ลุยเนี่ยมาก้าวจูพี่เดี๋ยวเดี๋ยวยองจีบีดอเนลุเชียนกรรมตะกัดดานยังสีดาบอกเอดีกรรมตะกัดดานยังสีเดบอกกูหากรรมตะกัดดาตามาเดทีกรรมตะกัดดาตามาเดทีโอ้ตบาวะกะกูเวอคามิวซิสใส่ยังอคาเบญจีปอกบีอคาธีดิตีเดสระตบาวะมุล่ะอโชมิวซิสใส่ยังอโชเบญจีปอกบีอโชธีตีดาแลตบาวะมุล่ะဟုတ်တယ်သူตบาวะတိုင်းအဲ့ဒါလိုအကြောင်းအကြောင်းအကျိုးဖြစ်တယ်ကောင်းတဲ့အကြောင်းအကြောင်းကောင်းတဲ့အကျိုးဖြစ်မကောင်းတဲ့အကြောင်းအကြောင်းမကောင်းတဲ့အကျိုးဖြစ်တယ်ဆိုတာตบาวะမုล่ะအဲ့ဒါကိုလက်ခံရင်တော့ကမ္မတကတာညံရှိပါဘီကန္တာလည်းမိမိဥစ္စာရှိတယ်ဆိုတော့ညံဒီသူမှာပါပြီပေါ့နော်အဲ့ဒါလိုကမ္မတကတာညံရှိလို့ရှိရင်ဒီဥစ္စာဟာဗာဒိဋ္ဌိကမ္မတကတာတမာဒိဋ္ဌိဘယ်လိုဟုတ်ပါတယ်အရာခတ်သိမ့်ဒီသဘောပဲဒီသဘောပဲကောင်းတဲ့အကြောင်းတရားတွေလို့ရင်ကောင်းတဲ့အကျိုးတွေဖြစ်မကောင်းတဲ့အကြောင်းတရားတွေလို့ရင်မကောင်းတဲ့အကျိုးဖြစ်ဒီလိုမဟုတ်လားပေးရင်ဆရာလက္ခဏာဆရာတွေသွားမေးလို့ရှိရင်လက်ဝါဖြန့်ကြည့်ပြီးတော့လက်ဝါပေါ်မှာပေါ်နေတဲ့အမှတ်အသားလက္ခဏာကိုကြည့်ပြီးတော့ဟောတာပဲမဟုတ်လားအေးအကြောင်းတရားတွေအမှုအရာလက္ခဏာတွေပေါ်နေတဲ့ကောင်းတဲ့အကြောင်းလက္ခဏာတွေပေါ်ရင်တော့ကောင်းကျိုးတွေသူဟောမှာပေါ့မကောင်းတဲ့လက္ခဏာတွေတွေ့နေရင်တော့မကောင်းကျိုးတွေဖြစ်လိမ့်မယ်ဟောမှာပေါ့အကြောင်းကြောင့်အကျိုးဖြစ်ဟုတ်တယ်ဒီလက္ခဏာတွေဟာအများအားတီးနေတာမဟုတ်ဘူးတဲ့ပြောင်းပါတဲ့မကောင်းတဲ့အချိန်ခါမျိုးဆိုရင်လက္ခဏာတွေညံ့နေတယ်ကောင်းနေတဲ့အခါဆိုရင်လက္ခဏာတွေကောင်းနေတယ်လို့ဆိုပါတယ်ဟုတ်ကဲ့နော်အေးအဲ့ဒါလိုဥစ္စာတွေကိုလေမကောင်းတဲ့လက္ခဏာတွေများပေါ်လာလို့ရှိရင်ကောင်းအောင်ပြောင်းရတာရှိပါဘောကုသိုလ်ကောင်းမှုလုပ်တာတို့သီလစောင့်တည်တာတို့ဘာဝနာပွားများတာတို့ဆိုတဲ့ဥစ္စာတွေလေကောင်းတဲ့ဥစ္စာတွေကောင်းတဲ့အကြောင်းတွေပြောင်းလိုက်လို့ရှိရင်ဟဲ့ဒီလက္ခဏာတွေလည်းပြောင်းသွားတယ်အဲ့ဒါလိုပြောင်းအောင်လုပ်တဲ့အထက်အမြန်ဆုံးကတော့ဖြင့်ဝိပဿနာတဲ့ပါတဲ့တို့ဝိပဿနာသာလုပ်ဒီပုဂ္ဂိုလ်ဘယ်လောက်ပဲကံစားတာတွေညံ့နေနေဟဲ့ဒီလက္ခဏာတွေပါပြောင်းသွားတယ်ဘာလို့တုံးဆိုတော့ तू ကကောင်းတဲ့စိတ်ဓာတ်တေးကြီးဒီထက်မွေးတာမဟုတ်လားကောင်းတဲ့စိတ်ဓာတ်တေးကြီးတဲ့ဖြစ်အောင်လုပ်တယ်ဆိုတော့အဲ့ဒီစိတ်ကြောင့်ဖြစ်တဲ့ရုပ်တွေလည်းလန်းလာပြီးတော့လက္ခဏာတွေလည်းပြောင်းသွားမှာပေါ့အဲ့ဒါလိုပြောင်းအောင်လုပ်တဲ့အထက်မှာဒါနလည်းပြောင်းအောင်လုပ်နိုင်တယ်သီလလည်းပြောင်းအောင်လုပ်နိုင်တယ်ဘာဝနာလည်းပြောင်းအောင်လုပ်နိုင်တာပဲအဲ့ဒီထက်အထက်ဆုံးကတော့ဖြင့်ဘာဝနာတဲ့ဝိပဿနာဘာဝနာလုပ်လိုက်လို့ရှင်ဒီပုဂ္ဂိုလ်ရဲ့လက္ခဏာတွေဟာကောင်းတဲ့ဘက်ကိုပြောင်းသွားတာပဲတဲ့အမြန်ဆုံးတဲ့ဟိုဇတ်တော်တဲ့မှာဒိတာပါမောက္ခဆရာကြီးထံမှာတပည့်တွေ900လောက်ပညာသင်ကြားနေတာတနေ့တော့ဆရာကြီးကဟိုចောင်းသားတယောက်ကိုမြင်တယ်ညှင်းဆူဆူနဲ့ဒီកောင်ကြည့်ရတာလာစားဟဲ့កောင်အနာနာရောက်တော့မင်းခုနှစ်တက္ကရပြောစမ်းဆရာကြီးကအကုန်တတ်တာဗေဒင်တွက်ကြည့်ခြင်းလို့ဒါနဲ့ခုနှစ်တက္ကရကိုပြောတော့တွက်ကြည့်တော့အလိုဒီកောင်ဟာခုနှစ်ရက်အတွင်းသေးမှာပါလားဒီတွက်ကိန်းနဲ့လာပေါ်နေတယ်အလိုဒါကြောင့်သူညှိုးနေတာကိုသူကြည့်ရတာလဲညှင်းဆူဆူနဲ့ညှိုးနေတာကံစားတာညှိုးလို့ကိုဆိုတာသိတယ်ဒီတော့သူ့ကိုမင်းသိမယ်လို့မပြောပါဘူးပြိယေနဲ့ပြောတယ်အင်းငါစီသေးနေတာတဲ့သူ့အမေဖေတွေစီသေးလို့ရှိရင်အမေဖေတွေလည်းအတော်တန်သက်သာရရအောင်လို့ဒီမှာဆိုရင်ယူကျုံမရဖြစ်လိမ့်မယ်သားရဲ့အလောင်းတောင်မတွေ့ရပဲနေတဲ့အတွက်ဒီတော့ပြိယေနဲ့ပြောပါတယ်တပည့်ရခုဒီမှာဆရာကြီးတွက်ကြည့်တော့ဒီထဲမှာမဲ့အမေအဖေတွေကတိတ်လွန့်နေတယ်ဆိုပါလားကွာဆရာကြီးကလေဒီတော့အမေအဖေတွေအလွန့်ပြအောင်ပြန်လိုက်ပါအောင်လားကွာဆရာကြီးကပြည့်ရနေပြောတာနော်ဟုတ်ကဲ့ဆရာကခွင့်ပြုတယ်ဆိုလို့ရှိရင်လည်းပြန်မမယ်အမေအဖေတွေကလွန့်နေဆိုတာကိုအဲ့ဒါနဲ့ပဲဆရာကြီးကခွင့်ပြုလိုက်တော့သူပြန်သွားတယ်ဇက်ချောင်းအရာဆိုရင်အဲဒေါ်လန်ခရီးကပြန်ရတာ2ရက်3ရက်လောက်ပြန်ရတဲ့အတိတ်ပဲရှိတယ်ဒီလူက
ลานชาวพาริลูกตัวเดียวสุดที่จังนากะสิ่งของนั้นลงกองสีบาดเดสุริยงนี่ด้วยเพศวาดเดขลุกเส้นนี่ด้วยเพศชาตวาดเดหูหน่วยรีชงนี่มาด้วยมันลุดดาดีเลยโอ้ปาลาเดดูมาลีเนี่ยคู่ทวินเส้นตัวร่าลานจะชาวดีเอ็ดลูกเป็นสิ่งของนั้นลงกองสีบาดเดตุ้มยาดียิ่งมาที่มาสู้ลุ่นอ๋อพระเจ้าญาเจ้ามหูบาบูตุ้มยาดีฉันยันตาตาตัวยาอังลุสูบีดอเอลูเส้นเลนตัวร่าบ้าโอ้ตอนนี้ยาเยาเด็กขาจะเรื่องเลยมีองเลยบาเป้ล้างคงกูเลยเลยยาบาเด้เยาจ้าตาเด้ส่วนสว่างกันเนี่ยเชื่อหลังเจเจเนคงกูเลยยาบาเด้อามีอุตมีดีจ้าเรามาดูบุคงกูโอยากะยี่เด็กอาเซียนตัวบัวเลยดูสิเราที่เอาเน็ตด่าสุดลงยี่ยี่สูเลยเมย์ที่เราประตูไปพี่พี่อินเดียยาตัวลูกก้องให้ริมาดงเลยทุเลยเมย์โซบิดอโอ้ชีสลงเราตกแต่ดงลีตรงดงเราลีตรงเราเป็นหน้ามาเข้าแทบิดอไอที่มาทูไรตาเฮ้สว่างกันเนี่ยคงรู้ยากแต่เมียงลีมาจีมังแงมาจีมาเจกูบอกเลยไอลูกสุดที่ดงลีที่บอกว่าเช่าตัวอะไรแต่สุดจะได้ทูแต่สุดตัวลุ่มกองละไอ้ระพระเจ้าญาเจ้ามหาบาปุตุมยาดีตัวเรื่องอะไรข้าฉันน่ะอังลูกดูเช่าเราด่าไปเอลูเนี่ยดูชอบไปดูตัวลูกตอนนี้อายุดอกมอมเนี่ยอายุเขาเนี่ยเด็กเป็นยี่เอาเว้นไอ้ไรท่าไอ้ยากันโน่รู้จีไรดอกอเมย์ยองเป็นจีเบ้อายุก้าก้าวบ้าอีเลยอีว่าไอ้รากาคือสามสิบุใครเนี่ยเนินจานี่ท่าเบ้วิปีดอกใครเนี่ยเนินจานี่ท่ายุติยาดีเทวันไรลูกเช่นนับผู้ทุ่มีมาเนาะใครเนี่ยกันดิไอ้รามีนาเนี่ยเบน่ากว่าลีบาลีเข้าเทปีดอกไอ้ราเท่าไปเลยเด้ยองเมียไกลดีกูพาลูกไปเลยดูเท่าไปเลยเด้ยพาลูกเท่าตรงกูดูดีบารีดารีกูมาเบียวบาบูแต่เพื่อนด้านนับผู้ทุ่มีมาสู้ลุ่นเนาะเอ็ดีนี่เนี่ยชอบไปดูตัวลูกเองยาวเด็กขาจะรอเฮ้ยตาเปลี่ยนลาดละหูเด้ยฮะพาลูกเปลี่ยนลาดารู้เชียร์จี้อาเบียวเร่เบรนด้วยจีรอไม่ไม่รู้พี่พี่รู้ว่าจะน้องกูลุ่นเนี่ยสว่าละฮะด่าฮาร์ลุ่นอ่ะบ่ไม่พี่ดิสระตัดมีบ่เมียดันลุนาบ่เนาะคว่เนี่ยดาหุดาบ่คว่ลุนาบ่เอ้อดาอลุนบีเม็นเปียนญีซุโลจโนเปียนลาดาอ้อเอลุลาเสียยี้อะไลติตะไลดาซุบิ๊ดออเมเฟรีกะเลตาเปียนหลุดเดซอวินตาอายาบาเวดีเดมีตาสุกองซวามนซวาเฉ่ปยุซาจาตอกจาลุเอ้อดลุเน15เยคันหลอชีดอตาเม็งกะปัญญาตินนากะเลตะไบนตะซาจีปี้ตีดาหมอพูดีรอปี้ออนเซပြီးတော့ပြန်တင်ကြီးအောင်အမေတို့အဖေတို့လည်းအလွန်ပြေပါပြီကွယ်ဟုတ်ကဲ့အမေတို့အဖေတို့ကလွှတ်ရင်လည်းကျွန်တော်ပြန်မှာပါဆိုပြီးတော့ပြန်သွားတော့ဆရာကြီးကအံ့အားသင့်နေတယ်ဟဲ့ဖဲ့နဲ့ဒီကောင်သေးရမှာမဟုတ်လားခုမသေးပဲပြန်လာနေတယ်မဟုတ်လားဟဲ့ဖဲ့နဲ့ तू လည်းအံ့အားသင့်နေတယ်လာစားမအောင်ကွာမင်းခုနှစ်ပြောစားမအောင်ဆိုတော့ခုနှစ်တက္ကရာပြောတော့လည်းအရင်ပြောတာနဲ့အတူတူပဲคุณเนี่ยตะกี้เนี่ยหมาดล่ะลูกไม่หมาผู้ที่กองပြောတာအရင်ကပြောတာเนี่ยအတူတူပဲဒါနဲ့တွက်ကြည့်တော့အရင်လိုပဲတွက်ကင်းကတော့ထွက်နေတာပဲခုနှစ်ရက်အတွင်းမှာဒီกองဘာဖြစ်မလဲသိရမှာအခုသိလားသိပါဘူးဟာဒီတပည့်ကြီးလိုက်သူ့တွက်ကင်းကြီးလိုက်တပည့်ပြန်ကြီးလိုက်ဘယ်လိုပါလိမ့်မလဲငါခါတိုင်းမမှားပါဘူးငါဘေးတင်ခုတိုင်းဆိုမှားနေပြီမဟုတ်လားအဲအပြန်ပြန်လှန်လှန်ကြည့်ပြီးတော့မှနေစားမှာအောင်กว่าเสียจี้ကိုပြောစမ်းငါဒီကလွတ်လိုက်တဲ့အချိန်ကစပြီးတော့မင်းဘာတွေလျှောက်လုတ်တယ်လဲပြောစမ်းဆိုတော့တပည့်လုတ်တဲ့သူကပြောပါတယ်เสียจี้လွတ်တဲ့အချိန်ကစပြီးတော့ကျွန်တော်လမ်းတစ်လျှောက်လေးဟောစူတွေညောင်းတွေဖဲရှားသွားတယ်ခလုတ်ကစင်းတွေလည်းပဲဖဲရှင်းသွားတယ်ဟောຫນွယ်တွေခြုံတွေခေါင်းနဲ့မလွတ်တဲ့ဥစ္စာနှစ်ဥစ္စာတွေလည်းကျွန်တော်ကရှင်းလင်းသွားတာဟိုတနေရာဆိုရင်ခြောင်ကလေးကိုကျွန်တော်ကတရားလေးတောင်ထိုးလိုက်သေးဟုတ်ပြီတော့တနေရရောက်တဲ့ခါကျတော့ညောင်ပင်ကြီးအရေးကကောင်းပါပြီတဲ့။ဂိုင်းတွေကသူများနဖူးထိုးမိမှဆိုလို့ကျွန်တော်ကဂွားလေးတွေတောင်ခုတ်ထောက်ခဲ့သေးတယ်။ဩဒါကိုဆရာကြီးကခေါင်းတငိမ့်ငိမ့်နဲ့ဩဒါကိုဒါကြောင့်ကိုဒါကြောင့်ကိုနဲ့လေ။အင်းငါကငါဘီတင်များမှားသလားလို့ပါကွာ။ခုတိုင်းဆိုရင်ငါဘီတင်လည်းမမှားပါဘူး။မင်းကဘီတင်မှားလောက်အောင်လုပ်သွားတာကိုသူကလေ။ဘီရင်တွက်ကင်းအရာဆိုရင်တော့ဒီတိုင်းပဲထွက်တာပဲเนาะဒါပေမဲ့လို့တွက်ကင်းတောင်မှားသွားအောင်သူလျှောက်လုတာမဟုတ်လားလမ်းတစ်လျှောက်သူလုတ်သွားတဲ့ဥစ္စာတွေကကောင်းမကောင်းတဲ့ဥစ္စာတွေလားကောင်းတဲ့ဥစ္စာတွေလားကောင်းတဲ့ဥစ္စာတွေဆိုတော့ကောင်းတဲ့ကံတရားတွေသူလျှောက်လုတ်သွားတာမဟုတ်လားဒ
ที่เราก้าวเนี่ยกันเดียร์ที่เราได้ส่วนจูพี่ยามากันเลยก้าวจูพี่ยามาเป็นรู้ดูก้าวจูพี่ยามาบ่โอ้โอ้ถ้ากูฮอบบี้ฮอบบี้งาก็บีเดนมาดลาลูบะมะมาบาบูงาบีเดนเลยมะมาบาบูมินเลือดากะมาละอ่อนลูลูเบ้ลั่นชาวตูลูตัวเดอุตสาหะก้าวเนี่ยอุตสาหะก้าวเนี่ยกันนี่ลูตัวรามูลาจีซันสุญญ์สุญญ์คลุดิแฟชั่นตั้วตะเตะเนียสวยเมียงกะลีช่องกะลีกูตะดาลีตองทูไลตะเตะเนาะตะดาทูดาสระดิคิดลูอะจานาบ่ฮู้บาบูตองกะลี2ตอง3ตองกูซีไปไลตาบาเอ้อดากูตะดาเปียวดาเบ้ฮีเอ้อดลูบาโหญองถอดเด้สระนะพูทูมีมาซูลูเวจาเนเดญองแกญีกูกวาเนถาถอดไลตาหมอล่ะเอ้อดิตบอดิฮาถ้าบาเบ้พระเจ้าญาเจ้าไม่หอบาบุกุตุอยากอ๋อไม่อยากอ๋อตองไม่ป่าบาบุตะเพ็ดตาทุกข์ไม่อยากอ๋อดีเสรณาหมดล่ะเอเอ้ดูลุบไล่ได้ด้วยก้าวเนี่ยกันเตียฤทธิ์ลุบတော့ तू อ่ะตีดีล่ะก้าวเนี่ยสิทธิ์ตัดดีเก้งอ๋อพี่တော့ไอ้ก้าวเนี่ยสิทธิ์ตัดดีจองเปียงล้วยพี่တော့อมูยาลักษณะดิแลเปียงล้วยตาบ่เนาะยุคดิแลลั้นซ้านลาพี่တော့ तू เตียแม้ဥษาตองมาไม่เตบุผิดตาล่ะเอเอตาดิจี้จี้ပြီးတော့ဒီခေဘေးရင်သွားမေးပြီးဆိုရင်ဟောဘေးရင်ဆရာတွေကပြောပါခေါ်တဒါခင်းပါညောင်ထောက်ပါပြောတယ်မဟုတ်လားတဒါခင်းပါညောင်ထောက်ပါအဲ့လိုပြောတယ်ဘုန်းကြီးတို့ចောင်းបော်ဝါနာဟိုတခါတုန်းကတွေ့တယ်ဝချမ်းပြားလေးတွေလीတဒောင်လောက်ရှိတယ်ဝချမ်းပြား5 6 6ချောင်းကိုဟောလျှော်ကလေးတွေနဲ့ခက်တီးပြီးတော့ဟောဟောဝန်ဝါနာလာပြီးတော့ឆားထားတာပတ္တရားလေးလို့ပေါ့လေท่านน่ะด่าบาตรงโหลတွေ့တော့မေးတော့တဒါထိုးတာပဲဟင်း तू อ่ะမြေကြီးပေါ်ပဲဒီတိုင်းခင်လာခင်းတဲ့ဥစ္စာကိုဟင်းဘာဖြစ်လို့ထိုးတာတုံးဆိုတော့ဘေးဒင်ဆရာကပေါ့လीကံကောင်းလာအောင်လို့ပြောလို့တဲ့ဆိုပြီးတော့တဒါထိုးတာလေတကယ်တော့အဲ့ဒီတဒါမျိုးဟုတ်ပါမလားဟုတ်ဘူးကောင်းတာမကောင်းတာအသာထားသူများတွေသွားလို့လာလို့လွယ်ကူအောင်ဖြစ်တဲ့တဒါမျိုးမဟုတ်လားအဲ့သူဥစ္စာကဇတိပဲပြီးတော့ညောင်ထောက်ဆိုတော့ဟောက်ဟိုကဘာအေးထဲမှာဟောက်လိုင်ကူးကြီးဒီဘက်ကညောင်မင်းကြီးသွားကြည့်လीညောင်ထောက်ကြတာဟောက်ဘယ်နာကလမ်းဝါကနှီးဆိုင်ကနှီးလေးတွေဝဲသွားတယ်နှီးလေးတွေကိုတမိုက်လောက်တမိုက်လောက်ဖြတ်ပြီးတော့အဲ့ဒီအပင်ကြီးကဟောက်အမြစ်ကိုသွားထောက်တာအများကြီးပဲသွားပြီးတော့တဲ့ယူလို့ရှင်မီးမွှေးဖို့အများကြီးရနိုင်တယ်အေးသူ့ပင်ရင်ကအဲ့ဒါလိုအခြေအမြစ်သွားထောက်ရမှာလားမဟုတ်ဘူးခိုင်းနေနေကြနေတဲ့ဥစ္စာသူများနဖူထိုးမိမှဆိုလို့ထောက်တဲ့အထောက်မျိုးမဟုတ်လားအဲသူတို့ကတော့အဲ့လိုမဟုတ်ပါဘူးထောက်ဆိုလို့ထောက်တာပဲပြီးတော့များများကလည်းမတတ်နိုင်ပဲကိုအဲ့ဒီနှီးစာလေးတွေဟောတမိုက်တထွားဖြတ်ပြီးတော့ပျော့ပျော့လေးတွေပေါ့သွားထောက်တော့ခွေခွေကွေးကွေးလေးတွေနေတာပေါ့အင်းအဲ့လိုလုပ်တာတဲ့အဲ့ဒါလိုညံ့ပြီးတော့နေတဲ့ကံတရားတွေကိုကောင်းတဲ့ကံတရားတွေအစာထိုးလိုက်လို့ရှိရင်အကျိုးတွေကလည်းပဲကောင်းကျိုးတွေဖြစ်လာတယ်မဟုတ်လားကောင်းတဲ့အကြောင်းတရားကြောင့်ကောင်းတဲ့အကျိုးဖြစ်မကောင်းတဲ့အကြောင်းတရားကြောင့်မကောင်းတဲ့အကျိုးဖြစ်တယ်လို့ယုံကြည်တဲ့ညာဟာကမ္မတကတာညာဗတဲ့တော့ကမ္မတကတာညာအဲ့ဒီညာရှိရင်ကမ္မတကတာသမ္မာဒိဋ္ဌိပဲပေါ့ဟုတ်ပြီရှေ့သွားကြမယ်နောက်တစ်ခုသွားတော့กัมมัตตกะตาญันဆိုတဲ့ဥစ္စာกัมมัตตกะตาตัมมาทิฏฐิเนาะရှေ့သွားတော့နံပါတ်1ကဇာနာตัมมาทิฏฐิဗတ်တယ်တော့ဇာနာตัมมาทิฏฐิဇမီဇွဲနဲ့เนาะအဲ तू อ่ะရှုရတာပေါ့ตมถะလုပ်ငန်းပါပဲဟိုတစ်ချိန်တုန်းကတော့ဘုရားသာသနာမပေါ်ခင်တုန်းကတော့ပြင်ဟိုပြမပြေရောက်တာဟာခေါင်းထိပ် तू အမြင့်ဆုံးအလုပ်ပေါ့အဲ့ဒီရောက်ဖို့အတွက်လည်းပဲရှုပွားရတယ်မဟုတ်လားဇန်ตมถะအားထုတ်ရတယ်မဟုတ်လားဤအထုတဲ့နေရာမှာလုံငန်းမှန်မှန်ကန်ကန်လုပ်ရတဲ့ဥစ္စာကိုဇာနာသမ္မာဒိဋ္ဌိပြောတာနော်ဖရာသာသနာကြီးပေါ်လာတော့ဘယ်ဒီဇန်သမထလောက်နေတဲ့ဘယ်ကလေးမလဲတိတဲ့မြင့်မြတ်တဲ့နိဗ္ဗာန်တတ်ကြီးတွေထိအောင်အာလုံးဘုန်းကြီးတို့တွေသိနေရတာမဟုတ်လားဟိုတုန်းကတော့လည်းပဲဒီဇာနာသမ္မာဒိဋ္ဌိကအထွတ်အထိပ်ခေါင်ပြပဲပေါ့သူ့ဟာနဲ့သူအကျိုးတွေရပါတယ်သမထအာကောင်းကောင်းလုပ်လိုက်တယ်ဆိုလို့ရှိရင်အခုခေတ်လည်းပဲဒါလေးတွေရနေကြပါတယ်။မေတို့အိမ်ကိုဟောဧည့်သည်ပဲနှစ်ယောက်လာမယ်မဒီလိုလေးတွေလေ။ဟိုပတိစိတ်တယ်တမထအလုပ်တွေများများလုပ်တယ်။ဘာဖြစ်လိမ့်မယ်ညာဖြစ်လိမ့်မယ်ဆိုတော့ရှေ့ပိုင်းအကြောင်းအရာလေးတွေကြိုးကြိုးသိနေတယ်ဆိုတာလေ။
ตมทายสวนอาบาตากะตามันบาตะเกะตะเกะสวนดิเดอะอะญาจีตีไหนน่ะบ่เสียจ้องนอกจ้องนี่เปียนมีเนี่ยสระดิแลตีไหนเดตมทสวนอาหมอล่ะสวนอาโหเบ็ดบัวดิเบ็ดบัวดาดิแลเปียนมีไหนเดพะยะเล็ดแท้ตรงกะวินกีตาสร้ะลุยวยตะหยอกสวนตูดิอลุโลยงกะตัดพี่รอลาดาเบลูรงสร้ะตีแต่ตูเนี่ยอายุคองกูตู้มันดังเลยยุบปิดอข้าวเย็นเบปงยอดเดสระตู้เบี้ยไหนหนาปอเวงกีตาสระลุยเดียวเนาะแต่เนเซจอจอสิขันพิบาลเลยแม่เตระตุเรียอายุคองกูตู้มันดังเลยยุบข้าวดอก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 ตาเบปงยอดเดลุตู้เบี้ยไหนหนาปอเอรันเนตู้ก็ลาจ้ายูเกจ้ากูสวยมีดีเบปงยอดเดสระตีจินยันยูเกจ้าสระตู้ตันตัวพอราปอพอไปดอกคองเลตุเบตุเสชาไปตัวมันนางเลยโยกเข้าตอกตอกตอกหาเบปงยอดตาไปตัวเบี้ยไหนเนาะลูกปงยอดเดงเย่ปงยอดเดไปตาปงยอดเดนับเย่ยอดตาเดพิมาปีเด็ดตาเดตัวกงเบี้ยไหนเนาะเอ็ดรูเนตุยุยตุยเนี่ยเราดอกหัวลาดีกาลาเนี่ยเสียเดี๋ยวสาลีเข้าไปบ้าองเบี้ยเข้าไปแต่ในลุงตุลูกเบลูกอะไรไม่ใช่กูทีเดียวน่าจะดูเบี้ยลาเถอะเขามีอะไรอุตส่าห์จะลงไปมันลงยาบุที่ดอกแล้วก็เข้ามาเป็นไหนบุจะเข้าไปลาจิตลงลาเราทำบ่เฮ้ยที่ลงไปลงมาเป็นบุลาเอ็ดที่ลงนั่นจะเข้าจะมาตัวมองงามุที่ลงลีตั้งมาบิดลาเราฮ่าก็สามีบาบุบีบาเมสบิดอ่ะเข้าตัวเอ็ดลงลงไปนี่ละน่าจะด่านเนี่ยเป็นนามจีลาทำบ่โอ้ดีดเรียนจ้าเราบีกายวาเรกาเลยลาจ้ายวากาเนบิดอมิโอน่าวดอท่าดีเป็นตู้ผู้สิบวัยลงงานลูกลาดอดาเกเนเล่เมสบิดอที่เป็นญาญาเนเนเล่เมตู้ดเบรีเล่เบง่ายขันเราบาเปตู้เป็นญาลูจินลูน่าวกาเล่เนจ้าราเอ็ดลูเนตมิโอกาตมิโอตเนกาตเนเล่เล่บิดอตัวโอ้ลาจาอายุคองอยู่แก่จาเบปงยอกเดสร้าติจินเย็นอยู่แก่จาสร้าอยู่อยู่ลาจาราเอเดนตูอะมันนังเลยกข้าวตอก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 ติเดเนาะเอ้ดลูเนตะคาหาတော့เพียงพญากุรมญัตตุเนี่ยတွေ့ပါလေยอล่ะพญากุรมญัตก็แลเป็ดตะเป็ดปีตา900กันเนี่ยดิตาสารีสิลีတော့မျိုးကလေးတစ်မျိုးသွားส่งญาတာကိုသူကအောင်းမေတဲ့အရှင်ဂေါတမဟာနာမည်ကြီးတဲ့ပုဂ္ဂိုလ်ငါလည်းပဲနာမည်ကြီးတဲ့ပုဂ္ဂိုလ်ပဲဒီတော့နာမည်ကြီးတဲ့သူချင်းတွေ့ဆုံရတာကောင်းပါတယ်လေ तू ကအောက်မေ့တာပေါ့အဲ့ဒါနဲ့ဘုရားကိုတော်မျက်စီသွားတော့လာလာလာဝင်ကြည့်တာဘုရားကိုတော်မျက်ကအောက်မေ့ तू ငါနာမည်တောင်သိနေတယ် तू ကလေဟိုအရှင်ကောရမကကျွန်ုပ်နာမည်သိလို့လားသိတာပေါ့ကွမင်းကကြော်ကြတဲ့လူတစ်ယောက်ပဲဟာဟုတ်တယ်ကြော်ကြတာပေါ့ကြော်ကြပါတယ်ဆိုတာမှအေးမင်းကဘယ်လိုတွေကြောင့်ကြော်ကြရတာလဲဟိုကျွန်ုပ်ကလေတေးတဲ့သူရဲ့အယူကောင်းခောက်ဘယ်ပုံရောက်တယ်ဆိုတာပြောနိုင်တယ်အဲ့ဒီအတက်ပညာနဲ့ကျွန်ုပ်ကကြော်ကြတာရှင်ကောရမကသိလားမွေဖျားကိုသူကနော်ဟောသိတာပေါ့ကွဒီဥစ္စာဩကျွန်ုပ်သာသိသလားအောင်းမေတဲ့ရှင်ကောရမလည်းသိတာပဲကိုဒီလိုဆိုရင်ပညာချင်းပြန်ရအောင်တဲ့ဖျားကိုနော်ဟာတကယ်လူရွယ်ပဲတတ်တီကောင်းတယ်နော်ပြိုင်ဆိုလဲပြိုင်တာပေါ့ကွာဟုတ်ပြီပြိုင်တာတော့ဟုတ်ပြီဘသူကဘယ်လိုဘယ်လိုပြိုင်ရမလဲဒီပညာချင်းပြိုင်ရမှာပေါ့တယောက်တယောက်မေးရမယ်ကဲဘသူကစမေးပြီဘသူကစဖြေမလဲဒီလိုလုပ်ပါအရှင်ဂေါရမကကျွန်ုပ်ကိုမေးပါကျွန်ုပ်ကဖြေပါမယ်အေးကဲမင်းသဘောအတိုင်းပါပဲကွာမင်းတတ်တဲ့ပညာနဲ့ပဲငါမင်းကိုမေးမှာပေါ့ဆိုပြီးဖရာကိုတော့မြတ်ကြီးကလေဟောတုတ်တန်ကအယူခေါင်းတွေကိုတကူတော့နဲ့ယူပြီးတော့ချပေးတယ်နော်တုတ်တန်ကအယူကောင်းတွေကိုယူပြီးတော့ဘယ်နဲ့လှုပ်ပြီးတော့သူ့ရှေ့မှာချပေးတယ်ကဲဒီကောင်းကိုခောက်ဆန်းกว่าဘယ်ပုံရောက်တယ်လဲဆိုတာဆိုတဲ့ဥစ္စာ तू อ่ะမန္တန်ကလေးရုတ်ခောက်တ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 ောက်ဟာဒါအဝီစီရောက်သွားလေရဲ့ကိုရောမဲ तू ကလေနောက်တလုံးဘုရားကိုရောမြတ်ကချပေးတယ်မန္တန်ကလေးရုတ်ခောက်တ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 ောက်ဟာဒါကတော့ပိတ်တာပုံသွားလေရဲ့ကိုရောဟုတ်လားဟုတ်ပါတယ်မဲ तू လည်းပညာတတ်တာပဲနောက်တလုံးချပြီးတော့ပြေးတယ်ဘုရားကိုယ်တော်မြတ်က तू ကမန္တန်ကလေးရုတ်ခေါက်တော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 က်ဟာဒါကတော့ဖြင့်တရစ္ဆန်ပုံသွားတယ်ကိုတော်ကြီးနောက်တလုံးချပြေးတယ်မန္တန်ကလေးရုတ်ခေါက်တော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 က်ဒါကတော့လူပြေပြန်ရောက်တယ်အရှင်ဘုရားမဲနောက်တလုံးချပြေးတယ်မန္တန်ကလေးရုတ်ခေါက်တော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 က်ဒါကတော့နတ်ပြေတက်သွားလေရဲ့ကိုတော်ဘ
เนี่ยได้กูรอปัญญากะหอดเดงาแลดีโลเป้เมียนเนอ้าแมง่าจีลาลูตูแลตัดตาเป้เอนาวตะลุงชะไปเดมันนังลียุคอกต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 อกดาก็รอพิมะเปทีออกคองเตยอกตวาดาเป้กูรอเยหอกแกล่ะหอกบาเดตะคานาวตะลุงชะไปเดคอกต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 อกดิจะระมะป่อวเป็นนักปะคะมันนำยามมาตลาลูจ้าจันนันนายุกเข้าตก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 มาบ่อผู้เพี้ยนนี่เลยนักปะคะยุกเข้าตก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 ป้ามีเพี้ยนนี่ลูกบาลีนักปะคะยุกเข้าตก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 มาบ่อผู้เพี้ยนนี่เลยข้าเรียนนักปะคะยุกตะคะเข้าดั้งบนนี่จะด่าบาพิษทะเลนักปะคะยุกเข้าตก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 มันนำยามมาตลาลูจ้าจันนันนายุกเข้าไม่อยากผู้เพี้ยนนี่เลยป้าเลยจีดีมีเป็นนี่ลูกละบุตรบีเข้าดอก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 ไม่ปอบูนอกจากยกเข้าพยากรณ์มีการดจีนิดากูเป็นเลกเววงกีดาเลชโรมลาฮาไม่ชอบูนอกจากยกเข้าดอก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 ที่ลุงเนตวาระโอ้นอกจากทักเข้าลิงอากาลเข้าเป็นเลกเวชโรมลาเนี่ยอุตคาลเอาดอกลูกเลยอุ้มเข้าดอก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 เนี่ยเอ็ดลูเนี่ยเป็นลูมาไม่ยารอมาเป็นเลกเวที่ใดส่วนน้อยชอบอารมณ์แม่ปงเบ่มาดูกันเอ็ดลูน้อนี่ตุ้มยารอเบลูเชียงกอร์มาก็ตีลูละตีดาบอกกว่าฮะทีเดียวเช็คการ์ง่ายเด็ดดูตาบ้าบีพยากรณ์เลยตัวตุกตุบวนเมียนี่เด็กปกุศลพยายามพยายามลุ้นได้บิดอ่ะลิซารามบุพยายามพยายามแล้วทั้งเราจีลิลิซาซาจีมีสิบาบุลีตัวจีนอยู่ได้ตุ้มมาหมดเพ่กูเอ็ดลูเนี่ยทีเดียวเช็คการ์เชียงกอร์มาจะนึกเด็ดตาบ้าราเบ่ดีปัญญาตะคู่ไปจนุ่มมาดัดดาจันอาทิตย์เชิงกรมานะจนุ่มเนี่ยดูดาไปทีเราดาลีจนุ่มกูเดินมาเป็นไหนมูลาเป็นไหนมาเลยฮัลลูกสามากูรอเยอะเป็นดิลูรอเลกายามเลกเวอาฆายามาฆากับเปล่าเลยเปล่าเปล่าเบียมาเลยอ่ะเปล่าเปล่าดูอ๋อดิลูบากเวอาฆาสุราดิลูบากเวโดลูดิลูโอโวยามะโดลูกระดงตรงยามะอ๋อตะเก๋นอ๋อตะเก๋ป้อกวยแกตะเป้ดูจ่าได้มุล่ะกว่างาปัญญาตินไล่อุ้มดาลิตะเฉ็บเป้จั่นนี่ดาดาลิยะลุชิงโตอะซะบูตะลวะโตอโจจาซงบ่อกว่าแกมิ้นนูเปียนเน่ยางาปัญญาตินไล่อุ้มปัญญาตัดเปียนถั่วยะดาเป้เอแกโซปิ๊ดจนุตินน่อเมแกตินลุชิงน่อไล่เคซอปิ๊ดจ้องดอขอตวาเดโฮยอกดอกระดงตงเป้ตินงานวุเป้ยะหันคันเป้ดอยะหันกะเล่ผิดตวาดาป้อแกเต็มไปတော့โหแม่งอ่ะแหละปัญญาเต็งอ่ะเตอะอี้จี้ดาโกกว่าปัญญาเตยเต็งเนี่ยสระอฉีกันนี่ปายะดีดาอฉีกันตองไม่รู้อ่ะดีกูแม่งอ่ะตั้นหลุจินน่ะเบลุเบลุอฉีกันนี่โหอฉีกันนี่แกงาเต็มไปเมเมนไลซูอติอิมาตะเม็งกาเยกีตาโลมานะคาดันดาตะโซဆိုပြီးတော့32กุฏาตะดิเต็มไปดาပေါ့งาอีกูมาซัมเปนมวยญินฉีเดละตะตวาอะเยอะตาอะจออะยูยูรွင်ฉินซีอะญูอะเปียนอะซออูเถิงอูมาอะซาติอะซาอองดาดิหมุหลาอาดาอุษากูจี้นี่อองซูกั่วซอระทับเปียนเดละละซูเดอูเถิงอูมาอะซาติอะซาอองจินจีจินเกนัดตะดุยชุยฮ่ายุ่นเสียดิเปหลูรีตินเปนี่บาเล่มมะเลเอ็ดหลูเนี่ยทับเปียนเดละละซูยินซูยินซูยินเนี่ยตะเพี้ยเปี้ยตบ้อปอกลาเด้หุ้ดตาเบ้ดาดิเนี่ยตีสอดทาราเบ้หุ้ดตาเบ้หุ้ดตาเบ้เนี่ยเอ็ดดุซูเย็นซูเย็นเนี่ยตะคาเด้ตบ้อปอกปิ๊ดตุญันตมาดิดิแลตีตวาบิญันนี่แลวนลาบิไอ้ดิญันนี่เนี่ยจี้ดอขันธากูบ่อมายุคตินันติบ่ออภิเพ็ดติเมียนดอดาบ่อเอ้าล่ะเสร็จจี้เย็นเสร็จจี้เย็นเนี่ยอภิเพ็ดด้วยเมียกอภิเพ็ดด้วยม้งม้งยากนี่ปิ๊ดซ้องน่ะบ่ออ่าตะคาซုံนะคาซုံ3กาซုံ4กาซုံญานก็แลก้าวในปกโกเวเอ้ดลุเนี่ยเสร็จต้นไล่ตา4กาซုံเนาะดีปกโกบาผิดยานดาผิดเด้พญากุรเมฆกะตะสีตะซองกะอแก่ขันนี่ตายานดาผิดตัวมันแลติเด้เบ้เนี่ยแลกั่ววินกีตาอาชีกันนี่ไม่จีตีบุล่ะชี้ปัญญาเสร็จตက်ไปတော့เมมิ้นหลูจินเนี่ยปัญญาเสร็จตက်ไปတော့เมต่อบาบีพญาแฮ้เบ้หลูผิดตาโดตะบี้ดอตีตวาบีผิดดอล่ะเอ๊ะเบ็ดเนี่ยไม่ตื่นดอกปูล่ะ
โมภูพยาตบีโดนตะเคเดอตะกะตามาพยาตาบาอะศีพยาโดนตะเดอตะปัญญากะตาคองเทยောက်ตาบาดิโลผิดลาบีตบีโดกะอกาหญะตาบาอะศีพยาโดตีโดมูเดเตยาโดกะอะนิดตวีบาตบีโดกะตะเบบาอะศีพยากะสยาบากูลาบีเนาะเออไอ้ตัวนี้ต้องมาเนี่ยตะบี้ดอกายกังวสีกังมโนกังเนี่ยเป่มามิตะเหมี่ยขွင့်หลุดတော်มูบาดีกะสิอะရှင်พญานอกกะพวามากว่าไล่บาบาดอเมผิดดอล่ะอะคุเฉิง तू อ่ะบาผิดตวายันดาผิดตวาดาซ้อๆตรงกะข้องนี่อะหมายีซี้ฉะไปได้อะแท้นอกซုံးข้องกะยะหันดาเยข้องบะตุข้องยันดาเยข้องโหพญากุรุเมฆกะฉะไปแล้ว तू มันตันยุคข้าวเบบုံยောက်ได้หลุตุ่ยดีล่ะอ๋อยันดาဆိုတော့ဘယ်ဘုံရောက်တယ်လို့ရှိသေးလားမရှိပါဘူးဘယ်ဘုံမှမရောက်တဲ့ခေါင်းကိုခြာပေးလို့ तू မတွေ့တာပါ तू ပညာညံ့လို့တော့မဟုတ်ဘူးเนาะမဲ तू ပညာလည်းထက်ပါတယ်ဘုရားကိုယ်တော်မြတ်ကကိုပဲဘယ်ဘုံမှမရောက်တဲ့ခေါင်းကိုရွေးခြာပေးတာဒီတော့အခုကြတော့ तू ကိုယ်တိုင်လည်းယန္တာဖြစ်သွားပြီဆိုတော့ तू ကိုယ်တိုင်ပြန်တော်မူတဲ့အခါဘယ်ဘုံများရောက်အောင်မလဲဘယ်ဘုံမှမရောက်ဘူးရောက်เสียရှိလားမရှိပါဘူးအဲ့ဒီကောင်းဒီလိုဟာတိပြီးတော့သွားတဲ့အတွက်ကိုကိုတိုင်းလည်းတိသွားတဲ့အတွက်တော်ပါပြီဖုရားရှေ့ဆက်သင်ဖို့ကိုလို့သေးလားတပည့်တော်ကတပည့်ပါရှင်ဖုရားကဆရာပါတောင်းပန်ရပါတယ်အဲ့ဒီလိုဒီပုဂ္ဂိုလ်သာသနာတော်တဲ့ရောက်လာတာအဲ့ဒီဇာနာတမ္မာဒိဋ္ဌိကိုကြိုးစားရာကတစ်ဖြည်းတစ်ဖြည်းအသိပညာတွေဟာလေကောင်းနေခောက်ရင်ဘယ်ပုံရောက်တယ်ဆိုတဲ့အတတ်ပညာတွေသူဖြစ်လာတာနော်အေးဒါဟာသမထကနေပြီးတော့ဖြစ်လာတာမဟုတ်လားဟုတ်တယ်အလုံးဘုန်းကြီးတို့တရားဓမ္မတွေလည်းဒီဥစ္စာကြိုးစားလို့ရှိရင်ဖြစ်နိုင်ပါတယ်ဖြစ်နိုင်တဲ့ဇာနာတမ္မာဒိဋ္ဌိဇာနာတမ္မာဒိဋ္ဌိဟုတ်ပြီပြန်ပြီးတော့ပြောကြစို့နံပါတ်1ကကမ္မတက္ကတာတမ္မာဒိဋ္ဌိနံပါတ်2ကဇာနာတမ္မာဒိဋ္ဌိရှင်းသွားကြစို့နံပါတ်3ကဘာပါလိမ့်ဝိပဿနာတမ္မာဒိဋ္ဌိဒီဥစ္စာကတော့အရေးကြီးတယ်ဘုန်းကြီးတို့တရားဓမ္မတွေကိုလုံနေတာဝိပဿနာတမ္မာဒိဋ္ဌိဆိုတာဝိပဿနာရှုရတာမဟုတ်လားဝိပဿနာရှုတဲ့အခါမှန်မှန်ကန်ကန်မြင်တဲ့ဉာဏ်ပြောတာဝိပဿနာရှုတဲ့အခါမှန်မှန်ကန်ကန်မြင်တဲ့ဉာဏ်ပြောတာပေါ့ဝိပဿနာတမ္မာဒိဋ္ဌိဝိပဿနာတမ္မာဒိဋ္ဌိဆိုတော့ဘယ်နှပါးပါလိမ့်ငါးပါးဘယ်သူတွေများလဲလို့ဆိုတော့တမ္မာဒိဋ္ဌိသမ္မာသင်္ကပ္ပသမ္မာဝါယာမသမ္မာသတိသမ္မာသမာဓိဘယ်နှပါးပါလိမ့်အဲ့ဒီမကင်၅ပါးပါလောကီမကင်၅ပါး၅ပါးသာစုံလို့ရှိရင်တော့အေးအမှန်အတိုင်းမြင်ပါတယ်၅ပါးသာစုံလို့ရှိရင်တော့မြင်တယ်အဲ့ဒီမြင်တဲ့ညာဟာဝိပဿနာသမ္မာဒိဋ္ဌိဝိပဿနာဆိုတော့ရှုမှာမဟုတ်လားဘယ်ပေါ်မှာရှုမလဲခန္ဓာပေါ်မှာရှုဘယ်ပေါ်မှာရှုမယ်ခန္ဓာပေါ်မှာရှုခန္ဓာကဘယ်နှပါခန္ဓာ၅ပါးဘယ်သူတွေများပါလဲယူပက်ခန္ဓာဝေဒနာခန္ဓာသိညာခန္ဓာသင်္ခါရခန္ဓာဝိညာဉ်ခန္ဓာခန္ဓာ၅ပါးတစ်ပါးပါအပေါ်ရှုမယ်နော်ဟုတ်ပြီခန္ဓာ၅ပါးတစ်ပါးပါအပေါ်မှာရှုမှာဝေဒနာပေါ်ဒီကနေ့ရှုကြမယ်နော်ဝေဒနာဆိုတာကိုယ်မှာရှိနေတာပဲစည်းတဲ့မြန်နောက်ထပ်သွားဝဲရအောင်မလားမဝဲရပါဘူးရှုတဲ့ညာငါကောကို့မှာရှိနေတာမဟုတ်လားနောက်ထပ်သွားဝဲရအောင်မလားမဝဲရပါဘူးကို့ရှိတဲ့ပစ္စည်းရင်အလုတ်လုတ်ကြမှာမဟုတ်လားကဲဝေဒနာဆိုတာ၃မျိုးပဲမတက်မတာဖြစ်တဲ့ဥစ္စာကဒုက္ခဝေဒနာတက်တောင့်တက်တာဖြစ်တာကဒုက္ခဝေဒနာဈာအလဲလတ်သဘောကဥပိ္ပခာဝေဒနာဟုတ်တယ်မဟုတ်လားအဲ့ဒီဝေဒနာ၃မျိုးရှိတဲ့အ ਨੇ ဒုက္ခဝေဒနာနဲ့ဒုက္ခဝေဒနာအဲ့ဒီ2မျိုးကပြီးပြီးသားသားထင်ရှားတယ်မဟုတ်လားရှုမယ်တစ်ခုခုရှုမယ်ထင်ရှားတာပို၍ထင်ရှားတာဆိုတော့ဒုက္ခဝေဒနာပေါ့နော်ကဲဒုက္ခဝေဒနာကိုညံနဲ့ရှုမယ်ဝေဒနာဆိုတဲ့ဥစ္စာဒီခန္ဓာမှာပဲမဟုတ်လားဝေဒနာဟာရုပ်တရားလားနံတရားလားနံတရားမျက်စိနဲ့ကြည့်မြင်ရလားနုဘယ်လိုလုပ်သိရတာတော့ညာနဲ့သိရတာပါညောင်းနဲ့ကြိုက်တယ်ဆိုတာမြင်ရလားမြင်ပါရှီစလုံးနဲ့ကကြိုက်လိုက်တာဟဲ့ဆိုပြီးတော့ကြိုက်တဲ့ဥစ္စာကြည့်လို့မြင်ရလားမြင်ပါဒါပေမဲ့လို့ကြိုက်တာမှတော့သိနေတယ်နော်ဘာနဲ့သိ
ญาณเนี่ยตีนี่แหละไอ้เวทนาโกမျက်စီနေတယ်မကဘူးနားနဲ့ကတ်ထောင်ရင်တော့အတန်ကြားရလားမမစစ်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 နဲ့ဟဲ့ကြိုက်လိုက်တာမအပြောကတော့စစ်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 ပဲဟင်စစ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 ်တကယ်အတန်ကြားရလားဘယ်ကြားရလိမ့်မလဲနန္တရဆိုတာဘယ်နားနဲ့ကြားလို့ရလားဘယ်လိုလုပ်သိရတာတော့ညာနဲ့သိရတာနှာခေါင်းနဲ့နမ်းကြည့်ရင်တော့အနံ့ရမလားမရပါဘူးဘာဖြစ်လို့တော့နန္တရားမို့လို့ရှားနဲ့တွေ့ကြည့်ရင်တော့အရသာတွေ့မလားမတွေ့ပါဘူးဘာဖြစ်လို့တော့နန္တရားမို့လို့ခန္ဓာကိုယ်နဲ့တွေ့တိစမ်းသတ်တော့ကနုတဲ့ကြမ်းနဲ့ရှိလားမရှိပါဘူးဘာဖြစ်လို့တော့နန္တရားမို့လို့ဟုတ်ကဲ့နော်ဒီတော့နန္တရားဆိုတာမျက်စိတို့နားတို့နှာခေါင်းတို့ရှားတို့ကိုယ်တို့နဲ့စမ်းသတ်လို့မရပါဘူးဘယ်လိုလုပ်စမ်းသတ်ရညာနဲ့သာစမ်းသပ်လို့ရတာပါညာနဲ့သိတဲ့အသည့်မျိုးပါဟိုနောက်ကျောအလဲကောင်မှာရွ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 ာနဲ့ဖြစ်နေတယ်ဟဲ့ကြည်စမ်းဟဲ့ငါနောက်ကျောအလဲကောင်မှာဟောအကျဟိုကငုံကြည့်တယ်မြင်ရလားအဲအထနာတောင်ရောက်သွားပြန်ပြီအောက်နာတိုးလိုက်အောင်အောက်အဲလွန်းတောင်သွားပြန်ပေါ့အဲဒီလူကပြောနေတယ်မဟုတ်လားကြည့်တယ်သူကောမြင်ရလားမြင်ရပါဘူးအဒီကာယကရှင်ကိုတိုင်ကောမြင်ရလားမြင်ရပါဘူးသူဒါပြင်ဘယ်လိုလုပ်သိနေတာတော့อ๋อညံเนี่ยตีนี่ดาညံเนี่ยตีนี่ดาอ๋อๆညံเนี่ยตีပြီးတော့နေတာသူတို့သဘောလေးတွေရွေ့ရှာနေတာလေးတွေလေအေးအဲ့ဒါပါဘာဖြစ်လို့မမြင်ရတော့ဆိုတော့နန္တရားမို့လို့ဟုတ်ကဲ့เนาะအဲ့ဒီနန္တရားတွေကိုตีဖို့ဆိုတော့ဘာနဲ့ตีရမလဲညံเนี่ยตีရမလဲအဲ့ဒီနန္တရားတွေကလည်းတင်းငိမ့်နေတာမှမဟုတ်ပဲပြောင်းလဲနေတာမဟုတ်လားပြောင်းလဲနေတဲ့ဥစ္စာကိုဘာနဲ့ตีရမလဲညံเนี่ยตีမယ်ပြောင်းလဲတဲ့ဖောက်ပြန်တဲ့ဒီသဘောလေးတွေမဟုတ်လားเออผ่องเปลี่ยนเนี่ยสรอกผ่องเปลี่ยนเสียผิดโป้ลาละออกมาป้อป้อลาพี่มาบาผิดมั้ยเปี่ยวทวามั้ยป้อลาพี่มาเปี่ยวทวามั้ยดีตบอเลดิญันเนี่ยจี้ๆจี้ๆพี่รอณีมั้ยอเปียวก็တော့เพียงเวทนาชุเลยรู้ပြောတာပဲตะแกตะแกจัดတော့เวทนาကိုမြင်နေုံနဲ့မပြီးသေးเวทนาရဲ့အပြက်တွေကိုမြင်အောင်ကြည့်ပါတဲ့เวทนาရဲ့အပြက်တွေကိုမြင်အောင်ကြည့်ပါเวทนาမြင်နေုံနဲ့တော့เพียงวิปัตตนาမဟုတ်သေးပါဘူးဘာကိုမြင်ရမယ်ဝေဒနာရဲ့အပြက်ထီအောင်မြင်ရပါမယ်ဟုတ်ကဲ့လားရုပ်ရှုတဲ့သူကရုပ်ကိုကတော့ပြင်လူတိုင်းသိတာပေါ့ရုပ်ကိုမြင်နေုံနဲ့တော့ဝိပဿနာမဟုတ်သေးပါဘူးရုပ်ရဲ့အပြက်ပြက်ဖို့ရအတွက်ဖြစ်လက်ဖြစ်ရအောင်မှာမဟုတ်လားဒါဖြင့်နှစ်ခုလုံးဆိုရင်ရုပ်ရဲ့အဖြစ်အပြက်ဝေဒနာရဲ့အဖြစ်အပြက်သင်ညာရဲ့အဖြစ်အပြက်သင်္ခါရရဲ့အဖြစ်အပြက်စိတ်ရဲ့အဖြစ်အပြက်သမုဒယဓမ္မနုပ္ပတိဝဝရဓမ္မနုပ္ပတိဝဘုရားကိုယ်တော်မြတ်ကြီးဟောထားတာတည့်ရိုက်ရှိပါတယ်ဒါကိုဆရာတော်ဘုရားကြီးကပြီးပြီးသားသားထောက်ပြတယ်အဲမင်းတို့တွေကရုပ်ရှုတယ်ဆိုတာရုပ်ကြီးကိုမျက်စိနဲ့ကြည့်နေရတဲ့အောင့်မေ့တာဘယ်ဟုတ်လိမ့်မလဲကွယ်ရုပ်ကြီးကြည့်နေတာကတော့ဒါကတော့လူတိုင်းကြည့်တတ်တာပေါ့ဒါပြောတာမဟုတ်ဘူးကွယ်စောစောပိုင်းမှာတော့ဟုတ်တာပေါ့နောက်ပိုင်းမှာသမုဒယဓမ္မနုပ္ပတိဝဝရဓမ္မနုပ္ပတိဝဖြစ်တာပြက်တာကိုမြင်အောင်ကြည့်နေပါဘုရားကိုယ်တော်မြတ်ကြီးဟောတဲ့တရားတော်တဲ့ကိုရှေ့ပိုင်းနောက်ပိုင်းရှိတယ်ရှေ့ပိုင်းကသမထနောက်ပိုင်းကဝိပဿနာရှေ့ပိုင်းကသမထနောက်ပိုင်းကဝိပဿနာဒုက္ခဝဝေဒနာဝိရိယမာနောဒုက္ခဝေဒနာဝိရိယမိတိပဇာနာတိဒုက္ခဝဝေဒနာဝိရိယမာနောဒုက္ခဝေဒနာဝိရိယမိတိပဇာနာတိအတိဘေကဒုက္ခဝေဒနာပေါ်ရင်ဒုက္ခဝေဒနာပေါ်တယ်လို့သိဒုက္ခဝေဒနာပေါ်ရင်ဒုက္ခဝေဒနာပေါ်တယ်လို့သိဥပေက္ခဝေဒနာပေါ်ရင်ဥပေက္ခဝေဒနာပေါ်တယ်လို့သိဆိုတာဒါကသိယုံပဲသိရမှာချုပ်စရာပစ္စည်းပျောက်သွားမှာဆိုလို့ချုပ်စရာပစ္စည်းကဒါပဲလို့သိရအောင်လို့ရှေ့ပိုင်းကပြောတာเนาะအဲ့ဒီသိဆိုတဲ့အဲ့ဒီအခန့်ထီအောင်ဝိပဿနာမဟုတ်သေးဘူးတဲ့ဗျာเนาะသိယုံသိတာကတော့ကိုချုပ်စရာပစ္စည်းရှားယုံဖွေယုံပဲရှိသေးတယ်အဲ့ဒီရဲ့နောက်နာကဆက်ပြီးတော့လာတယ်ဘုရားကိုယ်တော်မြတ်ကြီးဟောတာသမုဒယဓမ္မနုပ္ပတိဝဝေရဏသူဝိရတိဝေယဓမ္မနုပ္ပတိဝဝေရဏသူဝိရတိဆိုတာလေအဲဝေရဏတို့ရဲ့အဖြစ်ဝေရဏတို့ရဲ့အပြက်ဝေရဏတို့ရဲ့အဖြစ်ဝေရဏတို့ရဲ့အပြက်ပြောနေကြတိုင်းဆိုရင်ဝေရဏတို့ရဲ့အဖြစ်အပြက်ပါတဲ့တော့ဝေရဏတို့ရဲ့အဖြစ်အပြက်အဲ့ဒီအဖြစ်ပြက်ရောက်တဲ့အဆင့်ကြမှာဟောပါတဲ့တော့ဝိပဿနာသောသောတုန်းကဒါဝေဒနာပဲဒါဒုက္ခဝေဒနာပဲဒါဒုက္ခဝေဒနာပဲသိနေုံနဲ့ဝိပဿနာဖြစ်ပြီလားမဖြစ်သေးပါဘူးဗျာအဲ့ဒီကြည့်တဲ့အခါကျတော့ဝေဒနာမတွေ့ဘူးဝေဒနာကလေးတွေပျောက်ပျောက်သွားတာတွေ့တယ်ဝေဒနာကလေးတွေပျောက်ပျောက်သွားတာတွေ့တယ်ဗါတဲ့တော့ပျောက်ပျောက်သွားတာတွေ့တယ်အဲ့ဘသူနဲ့တွေ့တာတော့ညံနဲ့တွေ့တာ
เอ็ดรู้ด้วยเด็กเสียงมาพาเร็ววิบัตินาดาพยากรมีจีเอฮอร์มูเรดิธนาโรเนอญีเบมาดริพรามบาลีโดจีเดดาเบเนาะเสียรอพยาจีอะดาโกท่องยาบิโดดีดีจาจาเอ็นส่งพยาทาบาเดอเพี้ยเป็ดด้วยกูมีเนเสียงมาพาขอวิบัตินาโอเคเนาะเอ็นที่เรายกจีเดค่ะยกด้วยละยกเยอเพี้ยเป็ดด้วยละเวรณาจีเปียนเนาะก็เวรณาด้วยดาล่ะเวรณาเยอภิอภิด้วยดาล่ะอลาดุเปติญญาเยอภิอภิติงคาระเยอภิอภิสิทธิ์ฤเยอภิอภิโอเคเนาะดาบาเนี่ยชุณีดาตรงวิหุเตญานเนี่ยชุณีดาดิฏฐิกะบาฏิฐิวิปัตตนาตัมมาฏิฐิบาเดวิปัตตนาตัมมาฏิฐิญาณ5บาเป้หมอล่ะเอรันเนชุณีดาเอลุชุเดคาจะรออภิเป็ดเป้ตุ่ยณีเดมุหลาเอดิอุษาขันธาภွဲ့จะซัมบายုတ်ชุรอยုတ်มุตุ่ยบุยုတ်เยอภิเป็ดเตยีตุ่ยณีเดเนาะยုတ်ตรงก็รอขันธาภွဲ့ยินบาขันธาอยู่เป้ขันธาอะกุยုတ်มุตุ่ยบุญันเนมายုတ်เยลุโกมุตุ่ยบุฮ้อเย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 เปียงล้วผ่องเปียนณีดาลีดิเป้อภิเป็ดกะลีดิเป้ตุ่ยณีเดเอดิอุษากะลีดิขันธาภွဲ့ซัมบาเอ็มเอลุพ่อพ่อเลยไม่อยากบุโอเอ็ดเลยพี่เปียไม่หูได้กินส่วนน่ะยูสุลุชิยันยูเบคันดาเวรนาส่วนยันเวรเนคคันดาติญญาส่วนยันติญญาติงคาระส่วนยันติงคาระคันดาเสยส่วนยันเวญญาเนคคันดาตุสิสิได้ด้วยนี่ล่ะส่วนยันเนาะเวรนาแลนาได้กินได้ใกล้ได้แค่เดโทโมมนาไม่กินไม่ใกล้ไม่แค่บุส่วนยันเนาะทุกข์เวรนาทุกข์เวรนานําไปปี้ลุยาเดอ๋อดิเวรณาโกไม่ตุ่ยปูพอผิดตาเนี่ยเป็ดตาผิดตาเนี่ยเป็ดตานาตาจินตาไก่ตาเคตาโกไม่ตุ่ยปูเนาะบาดิเว้ตุ่ยนี่ผิดตาเนี่ยเป็ดตาบาเดผิดตาเนี่ยเป็ดตาอตุก็ပြောနေじゃဆိုတော့ဖြည့်เป็ดบาเดတော့ဖြည့်เป็ดအဲ့ဒါကိုခန္ဓာဖွဲ့စမ်းပါဖွဲ့လို့မရဘူးခန္ဓာဖွဲ့စမ်းပါဖွဲ့လို့မရဘူးဒါဖြင့်ရုပ်ရဲ့အဖြစ်အပျက်ကိုခန္ဓာဖွဲ့လို့မရဘူးเวรณาရဲ့အဖြစ်အပျက်ခန္ဓာဖွဲ့လို့မရဘူးတင်ညာရဲ့အဖြစ်ပြက်တင်ခါရရဲ့အဖြစ်ပြက်စိတ်ရဲ့အဖြစ်ပြက်ကိုခန္ဓာဖွဲ့လို့မရဘူးဒါဖြင့်ခန္ဓာပြောက်နေတယ်ဘာပြောက်နေခန္ဓာပြောက်နေတယ်ဖွဲ့စရာခန္ဓာပြောက်နေတယ်ခန္ဓာပြောက်နေတယ်ဘာပဲမြင်နေတော့အဖြစ်ပြက်ပဲမြင်နေတယ်ပါတဲ့အဖြစ်ပြက်ပဲနေတယ်အဖြစ်ပြက်တော့ရှိသေးတယ်ပေါ့နော်ခန္ဓာရှိသေးလားမရှိပါဘူးခန္ဓာဘာဖြစ်နေတော့ပြောက်နေတယ်အဲ့ဒါကိုခန္ဓာစွန့်တယ်ပြောတာပေါ့အဲ့ဒီအချိန်မှာဒီပုဂ္ဂိုလ်တဏ္ဏမှာလောဘတဏ္ဏကိုလာသေးလားမလာပါဘူး။ဘာဖြစ်လို့တုန်းဆိုတော့အဖြစ်ပြက်မဲ့ဖြစ်ပြက်မဲ့ဖြစ်ပြက်မဲ့နဲ့လှုပ်နေတဲ့အခါအဖြစ်ပြက်ကိုဘာနဲ့မြင်နေတာတော့ပုံမှန်ဖြစ်တာဟာရယဝတ္ထုပုံမှန်ဖြစ်တာဟုတ်ကဲ့နော်လောဘတဏ္ဏလာရင်ကောဘယ်ပုံမှန်လာရဒီတော့ညာကလည်းနန္တရာလောဘတဏ္ဏကလည်းနန္တရာနန္တရာတို့မြည်သည်တစ်ချိန်နဲ့နှစ်ခုပြိုင်းဖြစ်ရရှိသလားမရှိပါဘူးလို့ဆိုတော့ဟောလောဘတဏဝင်ရင်တော့ဝင်လို့ရလားဖြစ်ပြဲမဲ့ဖြစ်ပြဲမဲ့ဖြစ်ပြဲမဲ့နဲ့မြင်နေတဲ့ပုဂ္ဂိုလ်တန်တန်းလောဘတဏဝင်လို့ရလားလောဘတဏသူဝင်မဲ့နေရဘယ်သူဝင်ဥနေတော့ညာဥနေတဲ့မဲ့ဥနေတဲ့ဒီတော့လောဘတဏလာလို့ရလားဒါကြောင့်အဲ့ဒီအခိုက်မှာတဏလဲစွန့်ထားတယ်တဏလဲစွန့်ထားတယ်စောစောတုန်းကခန္ဓာလဲစွန့်ထားတယ်ခုတဏလဲစွန့်ထားတယ်ဖြစ်ပြမဲ့ဖြစ်ပြမဲ့ဖြစ်ပြမဲ့မြင်နေတဲ့အခိုက်ဒီပုဂ္ဂိုလ်တန်တန်းခန္ဓာလဲစွန့်ထားတယ်ခန္ဓာဖွဲ့စရာပစ္စည်းမရှိဘူးเนาะဘာတွေပဲတွေ့နေတော့အဖြစ်ပြတွေပဲတွေ့နေတယ်ခန္ဓာစွန့်နေတာပေါ့ဒီအချိန်မှာတဏကောလာနိုင်လားတဏလဲစွန့်နေတယ်တဏလဲစွန့်နေတယ်ဆိုတော့အင်္ဂါဘယ်နှချက်ပါလိမ့်နှချက်ခန္ဓာစွန့်တယ်တဏစွန့်တယ်ပါတဲ့တော့ခန္ဓာစွန့်တယ်တဏှာစွန့်တယ်ဘယ်ညာနဲ့ရှုတဲ့အခိုက်တော့ဝိပဿနာတမ္မာဒိဋ္ဌိနဲ့ပါတဲ့ဝိပဿနာတမ္မာဒိဋ္ဌိနဲ့ရှုတဲ့အခိုက်မှာဟုတ်ကဲ့နော်အေးခန္ဓာရှုနေတာဘုန်းကြီးတို့ပဋိစ္စသမုပ္ပါဒ်စက်ဝိုင်းကြီးနဲ့ကြည့်မယ်ဆိုလို့ရှိရင်ဒုတိယအကွက်ထဲမှာမဟုတ်လားခန္ဓာကဘယ်နှစ်ပါး၅ပါးတုတ်တန်စကလုံးနဲ့ပြောလို့သာဝိညာဏယုတ်တလာယရဏဖတ်တာเวรณาလို့ဖြစ်နေတာအဘိဓမ္မာစကလုံးနဲ့လှဲပြီးတော့ပြောမယ်ဆိုရင်ယူပက်ခန္ဓာဝေရณะခန္ဓာသိညေခန္ဓာသင်္ခါရခန္ဓာဝိညာဉ်နဲ့ခန္ဓာခန္ဓာပဲနှစ်ပါးအ
เอริคานางาบาเรกาดบาบาอบอมาอคุลุอภิเษกเดโกเมียนบิรอนีเดซอยอภิเษกด้วยเมียนเนเดอไคดิปกโกตันตันโลภตนาลาลุยะล่ะเอโลภตนาลาลุไม่ยะได้ด้วยตัตติยะอกกะเนาะซะซะจึงโลภตนาหมูล่ะคาไรซอยลาตัตติไม่ชุได้ปกโกซอยดิปกโกตันตันโลภตนาลาตัตลุตัตติยะอกมาตนาตนาปิยอุปาทานอุปาทานปิยกัมมะโพวาลาเนจอคุรอภิเษกติเมียนปิรอเนเดอไคดิปกโกตันตันโลภตนาลาติล่ะตนาซ่นเนบีหมูล่ะရှိပကနှစ်အွက်ထဲမှာလဲခန္ဓာရှိသေးလားမရှိပါဘူးရှိတာကဖြစ်ပျက်တွေပဲရှိတယ်ဖြစ်ပျက်တွေပဲရှိတယ်ဆိုတော့ခန္ဓာစွန့်တယ်တဏှာစွန့်တယ်ဘာတဲ့တော့ခန္ဓာစွန့်တယ်တဏှာစွန့်တယ်ဘယ်ညာနဲ့တော့ဝိပဿနာဟုတ်တယ်ဝိပဿနာညာနဲ့ဝိပဿနာသမာဓိဋ္ဌိနဲ့အလုတ်လုတ်လို့ပြည့်ပြည့်စုံစုံဖြစ်ပြီးတော့နေတဲ့အခါမှာခန္ဓာစွန့်တယ်တဏှာစွန့်တယ်ရှိဘက်ကခန္ဓာစွန့်တယ်နောက်ဘက်ကတဏှာစွန့်တယ်ကိုကိုကိုသိတယ်နော်ကိုကိုကိုသိတယ်နော်ဒီအခိုက်မှာငါလောဘတဏှာမဝင်ဘူးပြီးတော့အဖြစ်ပြက်တွေမြင်းပြီးတော့နေတယ်ဆိုတော့ခန္ဓာဖွဲ့စရာလည်းမရှိဘူးဒီအချိန်မှာခန္ဓာကိုစွန့်တယ်တဏှာကိုလည်းစွန့်တယ်အလုတ်နှလုတ်လုတ်နေပြီမဟုတ်လားဝိပဿနာသမာဓိဋ္ဌိကဘာတဲ့တော့ခန္ဓာစွန့်တယ်တဏှာစွန့်တယ်နှစ်အွက်အထဲမှာခန္ဓာငါးပါးတဘာဘာပေါ်ရှုနေတော့အဖြစ်ပြက်တွေကြီးမြင်းနေတဲ့အတွက်ခန္ဓာရဲ့လို့ဖွဲ့စရာရှိသေးလားအဲ့ဒါကြောင့်ခန္ဓာစွန့်တယ်အဲ့ဒီအခိုက်မှာတတ္တယအကွက်ကလောဘတဏှာလာရဲ့လားမရပါဘူးအဲ့တော့တဏှာလည်းစွန့်တယ်ဆက်ဝိုင်းကြီးရှိလို့ဆက်ဝိုင်းကြီးထောက်ပြတာပါဆက်ဝိုင်းမရှိရင်ဒီခန္ဓာကိုယ်ကြီးကဆက်ဝိုင်းကြီးပေါ့ဒီခန္ဓာကိုယ်ကြီးပေါ်မှာဘာနဲ့ရှုမယ်ဉာဏ်နဲ့ရှုမယ်ရှုတော့အဖြစ်အပျက်တွေမြင်နေပြီဒီခန္ဓာငါးပါးတစ်ပါးပါအပေါ်မှာဘာတွေမြင်နေအဖြစ်အပျက်တွေမြင်နေပြီအဲ့ဒီအဖြစ်အပျက်တွေခန္ဓာဖွဲ့လို့ရှိရင်မရပါဘူးဒီတော့ခန္ဓာစွန့်နေတာပေါ့ခန္ဓာစွန့်နေတယ်အဲ့ဒီလိုအဖြစ်ပြက်မြင်းနေတဲ့အခိုက်ဒီပုဂ္ဂိုလ်တဏ္ဍာလောဘတဏ္ဍာကဝင်သေးလားမဝင်ဘူးမဝင်ဘူးဒီတော့တဏ္ဍာလဲစွန့်ဟာဒီနှစ်ချက်သာညီးနေတယ်ဆိုရင်ဧကန္တဝိပဿနာသမာဓိဋ္ဌိအောင်မြင်နေတာပဲကိုကိုကိုသိနိုင်တာပေါ့ဟုတ်ပြီဒါလမ်းစဉ်မှန်နေပြီဖြစ်ပြက်မဲ့ဖြစ်ပြက်မဲ့အဖြစ်ပြက်တွေမြင်နေပြီဆိုရင်လမ်းစဉ်မှန်ပေါ်ရောက်နေပြီပေါ့အဲ့ဒီအဖြစ်ပြက်မြင်တာကိုပဲဘုရားကိုယ်တော်မြတ်ကသိတံပိုးထားဟောကြတာယောစဝတ္တတတံဇီဝေအပတံဥတ္တယဗယံဧကဟံဇီဝေတံတေယောပတ္တတော့ဥတ္တယဗယံဒိဗေကတော့အဖြစ်ပြက်တွေမမြင်ဘဲနဲ့အနှစ်တရားပတ်လုံးအသက်ရှိပြီးတော့နေထားတဲ့အဖြစ်ပြက်ကလေးမြင်ပြီးတရက်အသက်ရှင်ရတာကပိုးပြီးတော့တန်ဖိုးကြီးတယ်မြတ်တယ်ဒီလိုပြောတာဒီကနေ့အဖြစ်ပြက်ကလေးတစ်ချက်မြင်လိုက်တယ်ဆိုရင်ဟိုဘက်ကအများကြီးရှည်တဲ့ဥစ္စာတည်တဲ့ပိုးပြီးတော့တန်ဖိုးကြီးတယ်ပြောတာဘာပြုလို့တော့ဆိုတာဒါနိဗ္ဗာန်ရမယ်အမြင်မဟုတ်လားအဖြစ်ပြက်ကိုမြင်တာဟာနိဗ္ဗာန်ရစေမဲ့အမြင်မျိုးမဟုတ်လားဟုတ်တယ်ဒါလမ်းစပဲကိုသွားရမယ်ခྱི་လမ်းဆုံးရဲ့အစပဲကိုသွားရမယ်ခྱི་လမ်းအဆုံးရဲ့အစတွေ့တာပဲဒီလိုဆိုရင်ဒီလမ်းပေါ်ရောက်ရင်မှန်ပြီပေါ့ရှေ့ဆက်သွားယုံပဲခုဒီလမ်းပေါ်ရောက်ရင်ပဲကိုအင်္ဂါနှစ်ချက်တွေ့နေပြီရှေ့ဘက်ကခန္ဓာစွန်နောက်ဘက်ကတဏှာစွန်ဟုတ်ပြီဒါကိုထပ်ပြန်လဲလဲရှုထပ်ပြန်လဲလဲရှုရှုပါများလာတော့တဖြည်းဖြည်းဒါတွေပဲမြင်နေမယ်ဒါတွေပဲမြင်နေတယ်ဖြစ်တာနဲ့ပြက်တာဖြစ်တာနဲ့ပြက်တာမျက်စိနဲ့မြင်ပါလားဉာဏ်နဲ့မြင်ပါလားဉာဏ်ထဲမှာဒါပဲဖြစ်တာနဲ့ပြက်တာဖြစ်တာနဲ့ပြက်တာပဲရှိတယ်ဘာမှမရှိဘူးနော်ဟိုအာယုန်ဒီအာယုန်နေမြင်နေဆိုရင်မဟုတ်ဘူးဒါသမထနိမိတ်တွေနော်တချို့ပြောကြတယ်တို့တရားထိုင်လဲလို့ရှင်ဘယ်တော့မှမကြဘူးကွာဖရာကိုယ်တော်မြတ်အမှုထားပြီးတော့တန်ဃာတော်ငါရာကောင်းငင်ကကြွလာလိုက်တာကွာဖရာကရှေ့ဆုံးကမြတ်သပိတ်ကြီးပိုင်လို့သူကလေဟေးဒါကကို့တမာတိကဖန်ဆင်းတာတကယ်မဟုတ်ဘူးနော်ဒါတွေနဲ့ကျေနပ်မနေနဲ့เนาะဖရာလည်းမရှိတော့ပါဘူးဟုတ်လည်းမဟုတ်ပါဘူးသူကဖရာတစောင်းတည်းရေးထားတဲ့ဓာတ်ပုံကားချက်ကြည်လာတာအဲ့ဒါကြည်ပြီးတော့သူ့ဟာသူဖန်ဆင်းတာเนาะမဟုတ်ပါဘူးဝိပဿနာနဲ့မှအဲ့ဒါတွေမရှိဘူးဝိပဿနာမှာဖြစ်တာနဲ့ပြက်တာဖြစ်တာနဲ့ပြက်တာဒါပဲရှိမယ်ထပ်ပြန်တယ်လေလေဒါပဲတွေ့မှာပေါ့ရှိတာကလည်းဒါပဲရှိတယ်မဟုတ်လားအေးမြင်တာကမျက်စိနဲ့မြင်ရမှာလားဉာဏ်နဲ့မြင်ရမှာလားဉာဏ်နဲ့မြင်တဲ့ဥစ္စာဒါပဲဖြစ်တာနဲ့ပြက်တာဖြစ်တာနဲ့ပြက်တာပုံတူတွေပဲပုံတူတွေပြောင်းလဲပြီးတော့နေတယ်မျက်လုံးမြင်ကတော့ပုံကွဲအစင်ကွဲတွေမြင်တယ်ကြည့်လိုက်တယ်ဆိုရင်စိတ်နာတွေဖြူတာတွေနှီးတာတွေဝါတာတွေကြောင်းတာတွေကြားတာတွေလှတာတွေမလှတာတွေပူတာတွေရှည်တာတွေမျိုးစုံမဟုတ်လား
อเซียนมิวซงอเซียนกวยปงซางกวยเดเมียนน่ะกะบาเมียนเนาะเมียนลงเมียนอเซียนกวยเดเมียนน่ะกะเมียนลงเมียนญานเมียนจ่ะรออเซียนตูเมียนเซียนกวยเมียนกะเมียนลงเมียนกะบาเดตรงเซียนกวยเมียนญานเมียนกะรอเซียนตูเมียนอเซียนตูไปแม้ลุตีญิ้งนี่ดาหมอผู้เปียงต้วยนี่ดาเซียนตูเปียงต้วยดาติเมียนญานเมียนสระกะเซียนตูเปียงต้วยดาตวยเมียนอเซนดูฤเวผิดไล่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 ดาเวดิอเซนดูฤจีเวเปี่ยงล้วยณีดาโกเมียนดาก็บาเมียนเนาะญานเมียนเม็ดลุเมียนจ้ะรออเซนก้วยดาฤลิจีดาเตยอเงดาเตยอปู่ดาเตยอชีดาเตยอตูดาเตยอไส้นาผิวดาณีดาวาดาอเซนก้วยฤหมอล่ะพี่รออเซนก้วยฤเปี่ยงล้วยมะณีบุตีญิ้งณีเดหมอล่ะอเซนก้วยเปี่ยงล้วยณีอเซนก้วยตีญิ้งณีดาหมอล่ะမြတ်လုံးမြင်ကဆင်ကွဲတည်ငြိမ်နေတယ်ဆင်ကွဲတည်ငြိမ်နေတယ်ညံမြင်ကဆင်တူးပြောင်းလဲနေတယ်ဆင်တူးပြောင်းလဲနေတာတွေမြင်တာဟုတ်ကဲ့เนาะဟိုနိဗ္ဗာန်ရတဲ့အမြင်ဆိုတာကဒီလိုဆင်တူးပြောင်းလဲနေတာတွေကိုမြင်မှာနိဗ္ဗာန်ရတဲ့အမြင်မြတ်လုံးမြင်တဲ့နိဗ္ဗာန်ရနိုင်မလားမရနိုင်ဘူးအဲ့ဒါလေးကိုသိပါဒီတော့မြတ်လွာလေးခြားထားပြီးတော့ညံနဲ့ကြည့်လို့ညံတဲ့မှာပြောင်းလဲနေတာတွေတွေ့စေရမှာညံတဲ့မှာပြောင်းလဲနေတာတွေကိုတွေ့စီရမှာအဲ့ဒါလိုပြောင်းလဲပြီးတော့နေတာတွေကိုမြင်တဲ့အခိုက်မှာအဖြစ်ပြက်တွေကိုမြင်ပြီးတော့နေတဲ့အခိုက်မှာရှေ့ဘက်ကခန္ဓာစွန့်နောက်ဘက်ကတဏှာစွန့်ကိုကိုယ်တိုင်သိပါတယ်တရားအလို့အထုတ်တဲ့ပုဂ္ဂိုလ်ဟာအဖြစ်ပြက်တွေမြင်နေပြီဆိုရင်အဖြစ်ပြက်တွေကခန္ဓာဖွဲ့လို့ရလားမရဘူးအဲ့တော့ခန္ဓာကိုစွန့်တယ်အဲ့ဒီအချိန်မှာလောဘတဏှာကလာရဲ့လားမရဘူးဒီတော့ဘာစွန့်တဏှာလဲစွန့်အဲ့ဒီနှစ်ချက်သာညီနေရင်ဗာဒိဋ္ဌိဝိပါဒနာသမာဓိဋ္ဌိဒီအစဉ်ကိုပဲမနေပါဘူးဒီစဉ်လည်းရကြပါတယ်ဒီစဉ်တိအောင်မရတဲ့သူကတော့သမာဓိမတည်နိုင်လို့ပေါ့နော်ဟိုဒီအစဉ်တိအောင်ရပြီဆိုရင်အဖြစ်ပြက်ကလေးတွေမြင်နေတယ်အဖြစ်ပြက်ကလေးတွေမြင်နေပြီဆိုရင်ဘယ်အစဉ်ရောက်နေလဲဝိပါဒနာသမာဓိဋ္ဌိအလုံး၅မျိုးမဟုတ်လားဘုန်းကြီးတို့တရားဓမ္မတွေကောင်းတာလို့ကောင်းတာဖြစ်တယ်မကောင်းတာလို့မကောင်းတဲ့ဖြစ်တဲ့ဥစ္စာကတော့မိဘဘိုးဘွားဆရာသမားတို့လက်ထက်ကတိုင်စားပြီးတော့ယုံကြည်လာပါတယ်အဲ့ဒီညာကကမ္မတကတာညာကမ္မတကတာညာဆိုတော့ဒိဋ္ဌိကဗာဒိဋ္ဌိကမ္မတကတာသမာဒိဋ္ဌိရှိပြီးသားနော်ပြီးတော့ဇာနာသမာဒိဋ္ဌိကဒီခေတ်မလိုပါဘူးဇန်သမထတွေနဲ့ဟိုမြမပြေးသွားခြင်းနဲ့ဆိုတာအာမတန်ကြပါဘူးအဲ့ဒါထားလိုက်တော့အခုတတိယကြတော့ဗါတဲ့တော့ဝိပဿနာသမာဓိဋ္ဌိအခုဒီအလုပ်တွေလုပ်နေတာမဟုတ်လားအခုတရားအလုပ်လုပ်နေတာဗာဒိဋ္ဌိနဲ့ဝိပဿနာသမာဓိဋ္ဌိဒီ၅ချက်သာအင်္ဂါ၅ချက်ဝိပဿနာသမာဓိဋ္ဌိလောကီမက်ကင်၅ပါးသာပြည့်စုံလို့ရှိရင်အဖြစ်ပြက်ကလေးတွေမြင်တယ်အဖြစ်ပြက်ကလေးတွေမြင်ပါတယ်ကြိုးစားဆက်မှရနိုင်ပါတယ်အဲ့ဒီမြင်နေတဲ့အခိုက်အင်္ဂါဘယ်နှစ်ချက်ပါလဲ၂ချက်ရှိဘက်ကခန္ဓာစွန်နောက်ဘက်ကတဏှာစွန်ဟုတ်ပြီထပ်ပြန်တလဲလဲသူဘာတွေပဲမြင်နေတဲ့ဖြစ်တာနဲ့ပြက်တာဗါတဲ့ဖြစ်တာနဲ့ပြက်တာကြာတော့ဓာတွေပဲမြင်မှများတော့မုန်းတဲ့အဆင့်ရောက်လာတာပေါ့မုန်းတယ်ဆိုတာကဟိုဒီပေါ်မှာမတွေ့တာတော့တာပါဟိုတုန်းကမသိပါဘူးအခုတော့ဖြစ်တာနဲ့ပြက်တာဖြစ်တာနဲ့ပြက်တာနောင်ရမယ်ရုပ်တည်နန်းနေလဲဖြစ်တာနဲ့ပြက်တာဆိုရင်ဖြစ်မလို့ကြမှာဘူးဆိုပြီးတော့ဒီရုပ်တည်နန်းနေပေါ်မှာတွေ့တာမှုကင်းကွာလာတာအဲ့ဒါကိုညင်းွေတယ်လို့ဆိုတာဟုတ်ကဲ့နော်အဲညင်းွေတယ်ဆိုတာစိတ်ပြက်တာလည်းမဟုတ်ဘူးနော်ဒီရုပ်တည်နန်းနေအပေါ်မှာမလိုချင်တော့တာရုပ်တည်နန်းနေအပေါ်မှာမလိုချင်တော့တာအေးမလိုချင်မယ်မလိုဆက်ရှုဆက်ရှုဘာတွေမြင်နေမလို့ဖြစ်တာနဲ့ပြက်တာဘာတဲ့တော့ဖြစ်တာနဲ့ပြက်တာအဲ့ဒါတွေဆိုရင်ဟုတ်နေပြီဆက်ရှုဆက်ရှုမလျှော့နဲ့မလျှော့နဲ့မိပွတ်တော့ယောက်ျားခဲ့တို့တဲ့တစ်သားကြောင့်အချောက်ဟုတ်တဒောင်လောက်ကိုဖျားလက်မလောက်တုတ်တုတ်အောက်ကခံနောက်ထပ်လက်တဒောင်လောက်ဖျားအချောက်ပဲအပေါ်ကနေပြီးတော့ထောင်းလှည့်ရမယ်လက်ပုစုလှည့်သလိုပေါ့နော်အဲလှည့်လှည့်လှည့်ကြတော့ထိတ်ကလေးတွေပွန့်လာတယ်ပွန့်လာလဲလှည့်လှည့်အပွာလေးတွေထွက်လာတယ်ထဲထွက်လာလဲလှလှလှည့်ဟိုလွှစားကလေးတွေလို့ထွက်လာတယ်ထွက်လာလဲလှည့်ပါလှည့်ပါလှည့်ရင်လှည့်ရင်တပြေပြေညိုလာတယ်ညိုလာလဲလှည့်လှည့်နောက်တော့အမေမိခိုးလေးထွက်လာတယ်ထွက်လာလဲလှည့်ဟာလှည့်ဟာမလျှော့နဲ့မလျှော့နဲ့အဲ့ဒီမိကိုလေးတွေထွက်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 လှဲ့တော့နောက်မိကလေးဆွဲလာတယ်မိကလေးဆွဲလာတယ်အဲ့ဒီဆွဲလာတဲ့မိတွေဟာအစတုန်းကတစ်သားထဲမှာမိခဲတွေမိတောက်တွေပါလို့လားအောက်ကခံတဲ့တစ်သားထဲမိပါသလားအပေါ်ကထောင်လှဲ့တဲ့တစ်သားထဲကမိပါသလားမပါပါဘူးဒါပေမဲ့ပွတ်ရင်တော့ဘာဖြစ်မိဖြစ်တယ်ပွတ်လို့ရှင်ပူလာပေါ့
ปูยังบาพี่มีพี่เดเขาเดมูลาดีตบอบาเปชูขันเตียดวีบอมาชูญามีเนปุตตาบอชูขันเตียดวีบอมาชูญามีเนปุปุปามีลุชิบูลาบอปูบามีลุชิเอ้วนเมปูบามีลุชิเอ้วนเมดีตบอบาเปอชูขันเนชูญามผิดเปียนเมผิดเปียนเมผิดเปียนเมมีมามีรอดียุคดีนานบอมาไม่รู้จินบูบอโคร้งอ่ะดอลูจินลูจินนี่ลูยะยะนี่ดาอะคูดอไม่ลูจินดอบุไม่ลูจินแล้วเสร็จชูชูชูบามะดอဖြတ်ခနဲ့နောက်ဆုံးမရတဲ့အဆင်မျိုးဖြစ်သွားမှာလူချင်းလူချင်းနေလို့ရတာမလူချင်းရမရဘူးဒီဖြစ်ပျက်တွေကိုလူချင်းနေလို့မဟုတ်လားအခုဒီဖြစ်ပျက်တွေမလူချင်းတော့ဘူးဆိုတော့မရတော့ဘူးဖြစ်သွားမယ်ဒီညာကဒီဖြစ်ပျက်တွေပေါ်မှာမကြည့်ကျင်ဘူးဖြတ်ခနဲ့အဖြစ်ပျက်မရှိတဲ့ဘက်လဲထွက်သွားတယ်တဲ့အဖြစ်ပျက်မရှိတဲ့ဘက်ကိုလဲထွက်သွားတယ်စောစောတုန်းကတော့ဒီညာကဘာနဲ့တဲ့နေတော့ဖြစ်ပျက်နဲ့တဲ့နေတယ်ဖြစ်ပျက်တွေကဘာသစ္စာတဲ့နေတဲ့ညာကဘာသစ္စာအေးဒီတော့ကဆိုလို့ရှိရင်ခန္ဓာစွန်းတဏှာစွန်းဒီလိုအင်္ဂါနှစ်ချက်လုံနေပြီမဟုတ်လားဟုတ်တယ်တောင်းနှလုံးအလဲကောင်းကတဘိုးနဲ့ရှူထမ်းတယ်လို့မဟုတ်လားအခုဆက်ရှူလိုက်တော့ဖြစ်ပျက်တွေမြင်နေရကဖြစ်ပျက်တွေမုန်းလာပြီမုန်းလာလဲဆက်ရှူလိုက်တော့ဖြတ်ခနဲ့ဒီညာဟာအဖြစ်ပျက်တွေ तू မကြည့်ကျင်တော့ဘူးအဖြစ်ပျက်မရှိတဲ့ဘက်လဲထွက်သွားတယ်အဖြစ်ပျက်မရှိတဲ့ဘက်ကိုလဲထွက်သွားတယ်ဆိုတော့ဒီညာနဲ့ဘာနဲ့သွားတဲ့အဖြစ်ပျက်မရှိတာနဲ့သွားတဲ့ဘာနဲ့သွားတဲ့အဖြစ်ပျက်မရှိတာနဲ့သွားတဲ့ဒီသဘောလည်းရှိပါသေးတယ်တဲ့ဒီတော့ဖြစ်ပျက်နေတာတွေကဘာသစ္စာဒုက္ခသစ္စာအဖြစ်ပျက်မရှိတာကဘာသစ္စာနိရောဓသစ္စာအဲ့ဒါနဲ့သွားတဲ့တာဒီညာဟာအဖြစ်ပျက်မရှိတာနဲ့သွားတဲ့တဲ့အဖြစ်ပျက်မရှိတာကဘာသစ္စာနိရောဓသစ္စာအဲ့ဒီညာအဲ့ဒါနဲ့သွားတဲ့တာပေါ့တဲ့တဲ့ခါကျတော့ဒီညာကလည်း၅ပါးမကဘူးသီလမကင်း၃ပါးပါတိုးလာလို့၈ပါးဖြစ်ပြီညာအာကောင်းလာလို့လည်းအဖြစ်ပျက်မရှိတာနဲ့သွားတဲ့တာပဲညာအညံ့သေးရင်အဖြစ်ပျက်နဲ့ပဲတဲ့နေဥမှာမဟုတ်လားခုညာအာကောင်းလိုက်တော့ဘယ်ထဲဘာနဲ့သွားတဲ့အဖြစ်ပျက်မရှိတာနဲ့သွားတဲ့ဒီညာဟာအဖြစ်ပျက်မရှိတဲ့ဘက်လဲထွက်သွားတာပေါ့အဖြစ်ပြက်မရှိတာကဘာသစ္စာနိရောဓသစ္စာမြင်တဲ့ညာကဘာသစ္စာမကသစ္စာဒီအဲ့ဒီအချိန်မှာ၅ပါးလား၈ပါးလား၈ပါးဖြစ်လာပြီမြင့်တက်လာပြီမဟုတ်လား၈ပါးဆိုတော့လောကီလားလောကုတ်လားလောကုတ်တရာဟိုကအရှုခံကလည်းလောကုတ်တရာဒီရှုတဲ့ညာကလည်းလောကုတ်တရာဒီလိုသွားဖြစ်တာမဟုတ်လားဒီအချိန်မှာအဖြစ်ပြက်မရှိတဲ့နိရောဓသစ္စာကိုဘာနဲ့သွားမြင်ညာနဲ့သွားမြင်တယ်မဲ့နဲ့မဟုတ်လားအေးသွားမြင်တယ်ဆိုတော့အဖြစ်ပြက်မရှိတာနိရောဓသစ္စာဆိုတာနိဗ္ဗာန်မဟုတ်လားဒါဖြင့်ဒီအဆင့်ကြတော့နိဗ္ဗာန်မှာမြင်တော့တာပေါ့အဲ့ဒီအချိန်မှာဒီပုဂ္ဂိုလ်တန်တန်ခန္ဓာကောရှိသေးလားရှိပါဘူးခန္ဓာကိုလည်းစွန့်တာပေါ့တဏှာကောလာသေးလားဒါဖြင့်တဏှာလည်းစွန့်တာပေါ့နောက်တစ်ခုကဘာမြင်တော့နိဗ္ဗာန်လည်းမြင်တယ်ဘာတဲ့တော့နိဗ္ဗာန်လည်းမြင်တယ်ဆိုတော့သုံးချက်မဟုတ်လားရှိဘက်ကခန္ဓာစွန့်တယ်နောက်ဘက်ကတဏှာစွန့်တယ်ပြီးတော့နိဗ္ဗာန်ကိုလည်းမြင်တယ်ပါတဲ့တော့နိဗ္ဗာန်ကိုလည်းမြင်တယ်ဒီအဆင့်တက်လာတာဒီတော့ဘယ်သူနဲ့မြင်တာတော့မေဃသမ္မာဒိဋ္ဌိပါတဲ့မေဃသမ္မာဒိဋ္ဌိဒီအဆင့်ဖြစ်လာတာဟုတ်တယ်မဟုတ်လားမေဃသမ္မာဒိဋ္ဌိကြတော့ခန္ဓာကောရှိသေးလားရှိပါဘူးအဲခန္ဓာကိုလည်းစွန့်တယ်တဏှာကိုလည်းစွန့်တယ်နိဗ္ဗာန်ကိုလည်းမြင်တယ်ခန္ဓာမရှိဆိုလို့ဒီငုတ်တုတ်ထိုင်နေတဲ့ခန္ဓာကြီးပျောက်သွားတာဒါပြောတာမဟုတ်ဘူးဟိုတရားထိုင်နေတယ်ဆိုတော့အောင်ငုတ်တုတ်ကြီးတော့မြင်းနေတာပဲဘေးကလူကကြည့်ငုတ်တုတ်ကြီးတော့ရှိတာပဲငုတ်တုတ်ကြီးမှရှင်ဒီရုပ်တည်နာနေမဟုတ်လားရုပ်တည်နာနေရှင်သူ့ဘာသာသူထုံးစံတိုင်းဖြစ်ပြက်တော့နေမှာပဲသို့တော့ညာကဒီဖြစ်ပြက်ဘက်ကိုသူကြည့်ရလားဘယ်ဘက်ကိုလဲထွက်သွားဖြစ်ပြက်မရှိတဲ့ဘက်ကိုလဲထွက်သွားတာဟုတ်ဘူးလားဒီခန္ဓာကြီးပျောက်သွားတာမဟုတ်ဘူးဒီညာကအဖြစ်ပြက်မရှိတဲ့ဘက်လဲထွက်သွားတယ်လို့ဆိုတော့အဖြစ်ပြက်မရှိတာကနိရောဓမဟုတ်လားအဲ့ဒါနဲ့သွားတဲ့တယ်မဟုတ်လားနိဗ္ဗာန်နဲ့သွားတဲ့တာပေါ့ဟုတ်ကဲ့မဟုတ်လားဒီတော့ဒီအချိန်မှာဒီပုဂ္ဂိုလ်တန်တန်ခန္ဓာရှိရဲ့လားရှိပါဘူးခန္ဓာရှိရဲ့လားဆိုတာကကိုရှုနေတဲ့ညအောင်မှာတွေ့ရမယ်ခန္ဓာပြောတာနော်ဒီခန္ဓာကြီးကတော့ရှိတာပေါ့အဲ့ဒီအချိန်မှာခန္ဓာမရှိဘူးနော်ဟိုရှုရမယ်ခန္ဓာမရှိဘူးဘာမှမဟုတ်တယ်မဟုတ်လားဘာမှမမရှိဘူးဆိုတော့မရှိတာနဲ့သွားတဲ့နာမဟုတ်လားအဲ့တော့ဒီအချိန်မှာခန္ဓာပဲနဲ့တော့စွန့်နေတယ်ဒီအချိန်တဏှာကလာသေးလားတဏှာလည်းစွန့်နေတယ်ပြီးတော့ဘာမြင်သေးတော့နိဗ္ဗာန်လည်းမြင်နေဆိုတော့ဘယ်နှချက်ပါလဲဒီသုံးချက်သာညီလို့ရှိရင်စိတ်ချတော့တဲ့ဒီပုဂ္ဂိုလ်နိဗ္ဗာန်ရတာပဲဟုတ်ကဲ့မဟုတ်လားအေးအဲ့ဒါလို့နိဗ္ဗာန်ကိုမျက်မှောက်ပြုတယ်ဆိုတာဒီသဘောပါတဲ့ဟုတ်ကဲ့နော်အဲ့ဒီမက်ပြီးတယ်ဆိုရင်ဟောမဆိုင်မဲ့နောက်ကထပ်လိုက်လာတာကဘာတော့ဖို့ဘာတဲ့တော့
ผู้ผู้แล้วเว้ยดีลุกตรงลุกบาไปเถอะอ๋อขันธ์แล้วส่นเถอะตนาแล้วส่นเถอะนิพพานแล้วเมียนเถอะนูบาถุตะแล้วสรอ๋อผู้ก็อโชตะแม็กก็อาจารย์ตาผู้ก็อโชตะอลุกจ่ารอเป็น2ลุกแล้ว3ลุกโอเคเนาะအလုတ်ပဲနှလုတ်တော့သုံးလုံးမိဖို့တဲ့မဲ့သမင်းချက်ပြီးတော့မိကြီးတွေကမလို့တော့ဘူးအဲ့ဒါရေနဲ့ဖြန့်လိုက်တော့ရှဲကနေဆိုမဲမကုန်ဘူးလားဟဲ့မိကြီးတွေငိမ့်ကုန်မလားဟုတ်တယ်ငိမ့်ကုန်ပြီငိမ့်ကုန်ပြီဒါပြောတယ်လက်နဲ့သွားကတ်ကြည့်မယ်ဆိုလို့ရှိရင်အဲအငွေ့တော့ရှိပါသေးတယ်နောက်ထပ်ရေ၄၅၆ပုံး၇ပုံး၁၀ပုံး၉ပုံးလောင်းလိုက်တော့မှအကုန်လုံးအငွေ့တွေပါငိမ့်ပြီးတော့အကုန်လုံးအေးသွားမယ်မဟုတ်လားဒီကြတော့အချော့တတ်တတ်တာမဟုတ်လားဒီသဘောပါပဲမက်နဲ့တတ်တာကအကြံသာဖို့နဲ့တတ်တာကအချောသာအလုတ်ကြတော့ဘယ်နှလုတ်တုံးသုံးလုံးအဲ့ဒါလို့ဖြစ်သွားတာကိုမက်ညာဖြစ်နိဗ္ဗာန်ကိုမျက်မှောက်ပြုတာဟုတ်ကဲ့နော်ဒီအချိန်မှာခံစားလိုက်ရတဲ့ဥစ္စာကအင်မတန်အေးငြိမ်သွားပါတဲ့အင်မတန်အေးငြိမ်သွားပါတဲ့ရေချမ်းအိုးပေါင်းတစ်ထောင်လောက်လောင်ချူခံရသူရဲ့ခန္ဓာကိုယ်အေးသလောက်ငြိမ်ချမ်းအေးသွားတာနော်အေးတဲ့လောက်လို့ပြောတာနော်ရေခဲအေးတယ်လို့အေးတာလားမဟုတ်ပါဘူးဟိုအေးတဲ့လောက်ဒီမှာငြိမ်ချမှုခန္ဓာတဲ့ညံတဲ့အေးသွားတယ်ပြောတာနော်အဲ့ဒါကိုတင်စားပြောတာမဲ့ရေစင်ပါတယ်တော့မဲ့ရေစင်အင်မတန်အေးချမ်းတယ်မဟုတ်လားတင်စားပြောတာပါအဲ့ဒါဓမ္မဂတိကတပါးကပြောတာပရိသတ်ကြီးဒီကနေ့အင်မတန်အေးမြတဲ့မဲ့ရေစင်တိုက်ကျွေးမယ်တောက်သုံးကြမလားပရိသတ်ကြီးကတောက်သုံးကြပါမယ်ဖရာဟုတ်တကမာကြီးတယောက်ကမပြောဘူးနောက်တစ်ခါပြန်မေးတယ်ပရိသတ်ကြီးအေးချမ်းတဲ့မရေစင်တိုက်ကျွေးမဲ့တောက်သုံးမလားမမတောက်သုံးကြမှာပဲဖရာအခုနောက်ကတမကြီးကမပြောဘူးနော်ဘုန်းကြီးကလည်းမျက်စိရှင်ရှင်မြင်ရတယ်သုံးချိန်ပြည့်အောင်မေးအောင်မယ်ဆိုပြီးတော့သုံးချိန်မေးတော့လည်းမဖြေဘူးဒီတော့မေးတယ်ဟိုတကမာကြီးကအေးမြတဲ့မရေစင်မတောက်ချင်ဘူးလားမတောက်ချင်ပါဖရာဘာပြုလို့လဲတပည့်တော်မှာကယင်ချက်ယောဂါရှိလို့ဆရာဝန်ကပြောထားတယ်အေးနဲ့မတည့်ဘူးဆိုတယ်အဲ့လိုအေးတာဟုတ်ကဲ့လားမဟုတ်ပါဘူးဘယ်လိုအေးတာတော့ညံတဲ့အေးသွားတာဘယ်လိုတဲ့ညံတဲ့အေးသွားတာပါအေးအဲ့ဒါတော့အေးမြတဲ့အင်းဥစ္စာကိုခုဘုန်းကြီးတို့တတွေ့ရရှိခံစားအောင်ကြိုးစားနေကြတာမဟုတ်လားအာလုံးကိုစီကိုငါအေးမြတဲ့မဲ့ရည်စင်ကိုရရှိ၍အာလုံးအေးငြိမ်ချမ်းသာတဲ့တန်တိဒုက္ခတတ်သူကိုစီကိုငါဆိုက်ကနိုင်အောင်ကြိုးစားအားထုတ်နိုင်ကြပါစေလို့တိုက်တွန်းရင်အချိန်စေတဲ့အတွက်တော်ကြအောင်သူ